ສວັສດີຄ່ະ ວັນນີ້ນະຄະ ກໍເປັນລາຍການເທບແລກຂອງເຮົານະຄະ ເຮົາຈະພາມາສຳພາດນ້ອງຄົນໜຶ່ງນະຄະ ເປັນຄົນມາກຄວາມສາມາດມາກ ໄມ່ວ່າຈະເປັນການທໍຜ້ານະຄະ ຫຼືວ່າການສະແດງ MV ເຂົາຈະມີບຸກຄະລິກທີ່ແຕກຕ່າງກັນນະຄະ ດຽວເຮົາມາດູວ່າຄວາມສາມາດແລ້ວກໍງານທີ່ເຂົາທຳນັ້ນນະ ມັນຄືງານອະໄລ ດຽວມາຄຸຍກັນຄ່ະ ນ້ອງຕິ່ງຄ່ະ. ຢາກໃຫ້ເວົ້າຊີວິດຕອນເດັກນ້ອຍ ຕັ້ງແຕ່ເກີດມາຊີ້ ເປັນຄົນບ້ານໃດ? ເປັນຄົນບ້ານໂຄກອຸດົມ ຕຳບົນພອນຈະເລີນ ອຳເພີພອນຈະເລີນ ຈັງຫວັດບຶງການ. ແຕ່ເດັກນ້ອຍກັນ ຊິເປັນຈັ່ງໃດ ກະກະໂຫຼກກະລາ ກະໂຫຼກກະລາໄປ ເດັກນ້ອຍເນາະ ຊິເຮັດຈັ່ງໃດ? ຮຽນຢູ່ໂຮງຮຽນບ້ານໂຄກເຕຍ? ໂຮງຮຽນບ້ານໂຄກ ຊຸມຊົນບ້ານໂຄກອຸດົມເຮົານີ້ລະ. ກໍເວົ້າຈັ່ງໃດກໍເຮີ ວ່າຊິມາເປັນຈັ່ງຊີ້ເນາະ ທີແລກກໍ ເປັນແຕ່ເກີດເລີຍບໍ່? ໂອ້ ກໍເປັນແຕ່ເກີດແລ້ວເນາະ. ເອົາບໍ່? ເອີ ໂອ້ຍ ຜູ້ໃດຊິເປັນຈັ່ງໃດ ເປັນມາແຕ່ເກີດພຸ້ນແຫຼະເນາະ. ບໍ່ມີຜູ້ໃດຈັບໄດ້ຄືທະຫານດອກ ເປັນກະເທີຍເນຍ. ມື້ນີ້ເຫັນເອົາຜ້າມາຊີ້ ອັນນີ້ຄືອີ່ຫຍັງນີ້ ອາຊີບບໍ່? ເອົາ ອາຊີບເຮົາຕົວະນີ້. ເປັນຫຍັງຄືຄິດຢາກເຮັດ? ເອົາ ເອົາ ຕັ້ງແຕ່ກີ້ເນາະ ເປັນເດັກນ້ອຍ ໄປໂຮງຮຽນຈັ່ງຊີ້ ເລີກໂຮງຮຽນມາເນາະ ຜູ້ເຖົ້າ. ອັນນີ້ຄວາມເປັນມາເປັນໄປຂອງການມາເຮັດຜ້າແມ່ນບໍ່? ອັນເລີ່ມແລກ ຊິເວົ້າແຕ່ເລື່ອງເລີ່ມແລກ ກ່ອນຊິໄດ້ມາເຮັດອັນແນວຈັ່ງຊີ້ ເປັນເດັກນ້ອຍເລີກໂຮງຮຽນມາ ຍາຍແຕ່ກີ້ບໍ່ມີ ເຂົາເຈົ້າບໍ່ມີເງິນເນາະ ເຂົາເຈົ້າກະຕ່ຳຜ້າຈັ່ງຊີ້ນະ ຂາຍ ສົ່ງເຮົາຮຽນຫັ້ນນະ. ພໍ່ແມ່ກໍໄປເຮັດງານ ເຮົາກໍຢູ່ກັບຍາຍ. ແມ່ນ ເຮົາກໍຢູ່ນຳຍາຍ. ເລີກໂຮງຮຽນມາ ເຮົາກໍໃຫ້ເຮົາເຮັດອັນນຳຈັ່ງຊີ້ເນາະ ເຮົາກໍບໍ່ຢາກເຮັດດອກ ກໍຄືວ່າລະ ເດັກນ້ອຍເນາະ ມັນກໍມັກໄປຫາຫຼິ້ນ ຫາເລາະ ກໍຄືຈັ່ງວ່າເວົ້າວ່າເພິ່ນກໍຫັດໃຫ້ເຮົາໄປໃນໂຕນະ. ເຮົາກໍເປັນເດັກນ້ອຍແລ້ວ ເຮົາກໍບໍ່ຢາກເຮັດອີ່ຫຍັງ ເຈົ້າກໍຢາກໄປຫາເລາະເນາະ. ເອີ ເລີກໂຮງຮຽນມາຈັ່ງຊີ້ ກໍມີແຕ່ຄຸມໃຫ້ເຮົາເຮັດຈັ່ງຊີ້ ໂອ້ຍ ທັງໄຫ້ທັງເຮັດ. ແບບວ່າເຮັດຕັ້ງແຕ່ຕອນນັ້ນມາຕະຫຼອດເລີຍຈົນຕອນນີ້ບໍ່? ບໍ່ ອັນນີ້ຊິເວົ້າສູ່ຟັງ. ເອີ ໂອ້ ຍັງບໍ່ຮອດ ເວົ້າໄປເລື້ອຍໆ ເອີ ມັນບໍ່ທັນໄດ້ຮອດຕອນເດີ ໂອ້ຍ ອັນ ເພິ່ນຈັ່ງຊີ້ເນາະ ເພິ່ນວ່າ ຮຽນໄວ້ ຫັດໄວ້ ເອີ ມັນຊິເປັນອາຊີບໄປທາງໜ້າ ເພິ່ນວ່ານະ. ເຈົ້າຂອງກໍບໍ່ໄດ້ໃສ່ໃຈເນາະ ບໍ່ໄດ້ໃສ່ໃຈວ່າຊິມາເຮັດຈັ່ງຊີ້ ມັນຊິມີຢູ່ບໍ່ໄປທາງໜ້າ ມັນຍັງຊິຮູ້ທາງໄດ້ຊື້. ເພາະວ່າມັນເຄື່ອງຈັກ ເຮົາຄິດວ່າມັນຊິພໍບໍ່ ເງິນເຮັດຈັ່ງຊີ້ນະບໍ່? ແມ່ນ. ແມ່ນຊິຊື້ມາຫຍັງ ແມ່ນເຮົາຊິເຮັດອີ່ຫຍັງ ເມື່ອໄປທາງໜ້າ ໂຮງງານກໍມີຫັ້ນແໝ. ຄິດຈັ່ງຊັ້ນ ໃນຄວາມຄິດເຮົານະ ເອີ ເຮົາໄປຊື້ເອົາກໍໄດ້ ບໍ່ມີເຮົາໄປຊື້ ຈັ່ງຊີ້ນະ ໃນຄວາມຄິດນະ ມັນບໍ່ແມ່ນ. ອັນເພິ່ນວ່າກະຫັດໄວ້ ຮຽນໄວ້ຫັ້ນນະ ທາງໜ້າເຮົານີ້ ຈັກເຮົາຊິ ຈົນວ່າຫາເງິນບໍ່ໄດ້ ຊິເອົາເງິນໃສໄປຊື້ເຂົ້າຈັ່ງຊີ້ນະ. ມັນກໍແຮ່ງ ຂອງກໍແຮ່ງແພງໄປໜ້າ ເພິ່ນກໍວ່າຈັ່ງຊີ້ເນາະ. ເຮົາກໍ ເອີ ເອົາ ເຮັດໄປ ຮຽນໄປ ເຮັດໄປເລື້ອຍໆ. ບັດນີ້ຍາຍກໍ ທີແລກກໍບໍ່ທັນໄດ້ຢາກເຮັດປານໃດ ແຕ່ວ່າກໍເຮັດເປັນເບິດ ທີ່ລາວບອກຫັ້ນນະ ກໍເຮັດເປັນເບິດຊຸຢ່າງ. ບາດນີ້ກໍມາພັກຊ່ວງໜຶ່ງ ກໍຊ່ວງຮຽນຂຶ້ນມັດທະຍົມເນາະ ມ.1 ມ.2 ມ.3 ນີ້ຢາກຫ່າງອອກຈາກອັນນີ້ແລ້ວ ເພາະວ່າຍາຍກໍເລີ່ມຫ່າງ ຊ່ວງນັ້ນ ຍາຍລາວບໍ່ສຳບາຍ. ຊ່ວງມາອັນນັ້ນອີ່ຫຼີ ຊ່ວງມາໂຮງຮຽນພອນຈະເລີນວິທະຍາ ຊ່ວງນັ້ນເນາະ ກໍເວົ້າຮອດຄຸນແມ່ອີ່ຫຍັງລະ ຄຸນແມ່ນິນລັດ. ເອີ ຄຸນແມ່ນິນລັດ ເອີ ເພິ່ນສອນ ສອນຄະຫະກຳ. ແມ່ນ ຄະຫະກຳເນາະ ເພິ່ນກໍໃຫ້ມີເຄື່ອງພວກນີ້ຢູ່ໃນຫ້ອງເພິ່ນນະ. ເອີ ເພິ່ນກໍພາກັນໄປເຮັດ ບັດນີ້ເພິ່ນກໍວ່າ ພວກລູກ ພວກໜູພາກັນເຮັດຈັ່ງຊີ້ເປັນບໍ່ ວ່າຊັ້ນເພິ່ນວ່າ. ເອີ ແປວ່າເຮົານີ້ເຮັດເປັນກ່ອນທີ່ເຮົາຊິເຂົ້າໄປຮຽນອີກ ແລ້ວກະ ແມ່ນ ຄູກໍບໍ່ເຄີຍຮູ້. ເອີ ພໍເພິ່ນພາເຮັດ ເພິ່ນກໍເລີຍມາເຫັນວ່າເຮົາເຮັດເປັນ ຈັ່ງຊີ້ບໍ່? ແມ່ນ ເຮົາໄປເຫັນຢູ່ໃນຫ້ອງຄະຫະກຳ ມັນມີເບິດຊຸຢ່າງແມ່ນບໍ່ລະ ຫ້ອງຄຸນແມ່. ບາດນີ້ອັນໄປເຫັນຈັ່ງຊີ້ກໍພາກັນໄປເຮັດໄປຫຼິ້ນນັ້ນແໝ. ບັດກໍເຫັນຫູກເພິ່ນກາງຢູ່ ກໍພາກັນຂຶ້ນຕ່ຳ ເພິ່ນກໍຈົນງຶດ. ເອົາ ພວກລູກຄືເຮັດເປັນວ່າຊັ້ນ. ເອົາ ພວກເຮັດເປັນຈັ່ງໃດ? ພວກລູກນີ້ເຮັດມາແຕ່ໃດເທົ່າໃດຢູ່ ກໍເລີຍວ່າຈັ່ງຊີ້ລະ. ເຮັດມາແຕ່ດົນແລ້ວ ກໍເລີຍວ່າຈັ່ງຊີ້ລະ. ຢູ່ບ້ານກໍເຮັດ ກໍເລີຍວ່າຈັ່ງຊີ້ລະ. ເພິ່ນກໍສົ່ງເສີມ ຊ່ວງນັ້ນ ກໍມີ ກໍເປັນໂຄງງານອີ່ຫຍັງມາ ກໍມີພວກເປັນງານທໍຜ້າ ງານຫຍັງເຂົ້າ ສົ່ງເຂົ້າ ພວກອັນແຂ່ງຄະຫະກຳຈັ່ງຊີ້ເດ້. ຊ່ວງນີ້ບໍ່ທັນໄດ້ອັນນັ້ນປານໃດ ຊ່ວງ ມ.4 ມາເລີ່ມ ມ.5 ມ.6 ນີ້ ມີຄົນເລີ່ມເຂົ້າມາ ລູກຄ້າ. ອໍ ເພິ່ນມາສັ່ງບໍ່? ແມ່ນ ຄູໃນໂຮງຮຽນນັ້ນລະ ເພິ່ນຮູ້ຈັກວ່າເຮົາເຮັດໂຄງງານອັນພວກນີ້ນະ. ຄູໂຮງຮຽນອື່ນທີ່ເຂົາເຈົ້າມາພາເດັກນ້ອຍມາແຂ່ງແມ່ນບໍ່ລະ ເຂົາເຈົ້າມາເຫັນຈັ່ງຊີ້ ເຂົາເຈົ້າກໍເອົາເບີໂທໄວ້ຈັ່ງຊີ້ນະ. ເອົາເບີໂທໄປ ເຂົາເຈົ້າກໍໂທມາຖາມວ່າ ຜ້າ ຄືຈັ່ງຜ້າຖົງຈັ່ງຊີ້ ເປັນຜ້າໄໝບໍ່ ຫຼືວ່າເປັນຜ້າອັນ ມັດໝີ່. ອັນນີ້ຜ້າອີ່ຫຍັງນີ້? ອັນນີ້ເປັນຜ້າດ້າຍ ຜ້າຝ້າຍ. ອໍ ອັນ ອັນນີ້ເປັນຜ້າຝ້າຍ ອັນນີ້ຈະເປັນຜ້າໄໝ. ນີ້ລະ ເພິ່ນກະຖາມວ່າ ຜ້າໄໝຂາຍຈັ່ງໃດ ຈັ່ງຊີ້ນະ. ຜ້າຝ້າຍນີ້ກະຂາຍຈັ່ງໃດ ຈັ່ງຊີ້ນະ. ຜ້າແຕ່ລະຢ່າງມັນຂາຍບໍ່ສ່ຳກັນ ຢູ່ໃນນີ້ ເຮົາກະເວົ້າ ເຮົາກະບອກໄປຫັ້ນລະ. ບາດນີ້ເພິ່ນກະສັ່ງມາ ຊ່ວງນັ້ນມັນເປັນລັດຊະການທີ 9. ອໍ ລັດຊະການທີ 9 ສິ້ນພໍດີ. ແມ່ນ. ອໍ ຜ້າສີດຳຄືໄດ້ຂາຍດີບັກຄັກ ເຮັດນຳກະບໍ່ທັນ. ຕ່ຳຜູ້ດຽວບໍ່ ຫຼືຕ່ຳກັບຍາວ? ຕ່ຳຜູ້ດຽວເລີຍ. ແມ່ນ. ໂອ້ ໃນຊ່ວງໄລຍະເວລາຊ່ວງ ມ.5 ມ.6 ເຊື່ອບໍ່ ฉัນຕ່ຳຢູ່ໃນໄລຍະເວລາເທີມນັ້ນນະ ฉัນໄດ້ເງິນເກືອບແສນ. ແລ້ວຕ່ຳນີ້ຕ່ຳຕອນໃດ? ຕ່ຳຕອນ ເລີກຮຽນ ຕອນເລີກຮຽນເລີຍ. ຮອດຈັກໂມງ? ໂອ້ ຈົນເດິກໄດ້ 4 ທຸ່ມ 5 ທຸ່ມ. ບາດນີ້ ກໍຕ່ຳຢູ່ຫັ້ນລະ ບໍ່ໄປຫຼິ້ນ. ແມ່ນ ບາດນີ້ฉัນກໍຕື່ນແຕ່ເຊົ້າ ຕື່ນແຕ່ເຊົ້າ ເພາະວ່າຕ້ອງມາເລັ່ງຕ່ຳອັນນີ້ໃຫ້ອີກ ໄດ້ປະມານເມັດກໍຍັງດີ ກ່ອນໄປໂຮງຮຽນ. ແມ່ນ ໂຮງຮຽນມາ ເຮັດການບ້ານ ເຮັດອີ່ຫຍັງທຸກຢ່າງຕ້ອງເສັດກ່ອນ 5 ໂມງແລງ 5 ໂມງ 6 ໂມງແລງຊີ້. ແຕ່ວ່າມື້ໃດຄັນມີໂຄງງານ ມີການບ້ານອີ່ຫຍັງທີ່ມັນເຮັດເປັນກຸ່ມເປັນຫຍັງ ເຮົາກໍວາງຈາກໂຕນີ້ໄປເລີຍ. ເຮົາກໍເອົາໂຕນັ້ນກ່ອນ. ພາຍໃນເທີມນັ້ນ ฉัນຫາເງິນໄດ້ 60,000 ກວ່າ. ເປັນເງິນກ້ອນແລກເລີຍທີ່ເຮົາຫາໄດ້ ເປັນເງິນກ້ອນແລກເລີຍ. ຈັກປີນີ້ ຍ້ອນໄປຈັກປີ? ຫ້ວຍ ໂອ້ ຫຼາຍປີຢູ່ເດ້. ຖືວ່າເງິນ 60,000 ນີ້ມັນກໍຫຼາຍນະ. ໂອ້ ກໍຫຼາຍແລ້ວເນາະ ມັນເປັນຜ້າໄໝດ້ວຍ. ຊ່ວງນັ້ນເປັນຜ້າໄໝດ້ວຍ ຜ້າຖົງ ເຂົາເອົາເປັນຊຸດເນາະ ມັນຈະເປັນຜ້າຖົງກັບຜ້າພື້ນ. ຜ້າພື້ນໃນສະໄໝນັ້ນຂາຍເມັດລະ 1,000 ເປັນອັນນີ້ເດ້ ເປັນຜ້າພື້ນ ຂາຍເມັດລະ 1,000 ເດ້ ຂະໜາດຊ່ວງນັ້ນເດ້. ອີ່ຫຍັງເປັນແຮງຜັກດັນໃຫ້ເຮົາເຮັດຈົນແບບ ເຮົາເຮັດຈົນຫາເງິນໄດ້ຈັ່ງຊີ້ ຄືເຊື່ອວ່າເຈົ້າຂອງຊິເຮັດໄດ້ ເອົາຕອນນັ້ນ? ເອົ້າ ກະເງິນນີ້ແຫຼ້ວ. ເງິນໂຕດຽວ. ກະເງິນຢ່າງດຽວເລີຍ. ເພິ່ນເອົາ ແຮງຂັບເຄື່ອນຄືເງິນ. ແມ່ນ ມັນກະໄດ້ເງິນນີ້ແຫຼ້ວ ກວ່າຊິເຮັດ ກໍເລີຍເຮັດ. ແມ່ນ ໂອ້ ຕອນແລກນີ້ບໍ່ໄດ້ມີຄວາມລັກ. ບໍ່ ບໍ່ໄດ້ມີຄວາມລັກເລີຍ. ບາດນີ້ທີແລກເນາະ ຍາຍເພິ່ນວ່າເຮັດໄວ້ໂລດ ໄປທາງໜ້າມັນຊິເປັນອາຊີບ. ກໍບໍ່ເຊື່ອ ກໍບໍ່ເຊື່ອ. ເຮົາກໍບໍ່ຢາກເຮັດ ມັນຊິເປັນອາຊີບເຮົາຫັ້ນນະ ເພິ່ນວ່າ ມັນຊິໄດ້ນຳອັນນີ້ແຫຼະ ເຊື່ອກູໂລດ ວ່າຊັ້ນ ຍາຍເພິ່ນບອກ. ກໍວ່າມັນມີຄວາມລັກໃນສິ່ງທີ່ເຮັດ. ໂອ້ ບໍ່ໄດ້ຢາກເຮັດປານໃດເດີ ມັນກໍ ຜູ້ໃດກໍຕ້ອງ ມັນຕ້ອງມີເງິນເຂົ້າມາລະ. ແມ່ນໆໆ ມັນຕ້ອງມີເງິນເຂົ້າມາຜັກດັນ. ເພິ່ນເອົາເງິນມາຈ້າງເນາະ. ພໍໄດ້ເງິນກໍເຮັດ ເຮັດມາເລື້ອຍໆ ຊຸມື້ນີ້ ຫ້ວຍ. ຕອນນີ້ຮັກຫຼືຍັງ? ຮັກໃນອາຊີບ ຮັກໃນສິ່ງທີ່ເຈົ້າຂອງເຮັດຫຼືຍັງ? ຮັກທຸກຢ່າງ. ອາຊີບເຮົານີ້ ເລື່ອງຄວາມຮັກຄວາມຫຍັງກໍປ່ອຍໄປຕາມການເວລາ. ຢ່າໄປເວົ້າຮອດມັນອັນນັ້ນ. ບໍ່ໄດ້ເວົ້າເຖິງຄວາມຮັກອັນນັ້ນ. ເອົາ ອັນນັ້ນໝາຍເຖິງ ໝາຍເຖິງຄວາມຮັກໃນອາຊີບ. ໂອ້ ຢາກໄປເລື່ອງຄວາມຮັກແລ້ວ. ບໍ່ ເອົາອັນນີ້ລະ. ອັນນັ້ນເວົ້າຮອດຊື່ໆ. ໂອ້ ມັນຄາຢູ່ໃນໃຈບໍ? ສຽງໃນຫົວ ສຽງໃນຫົວ ພຸ່ງອອກຈາກປາກ. ຫຼັງຈາກຊ່ວງເຮົາອັນນັ້ນ ເຮັດຜ້ານັ້ນແລ້ວເນາະ ເຮັດຜ້ານັ້ນແລ້ວ ແລ້ວເຮົາກໍທໍມາເລື້ອຍໆ ຂາຍໄດ້ເງິນຫຼາຍຊ່ວງນັ້ນລະ ຊ່ວງນັ້ນໄດ້ເງິນກ້ອນບັກຄັກ. ຊ່ວງເຂົ້າ ມ.5 ຂຶ້ນ ມ.5 ນີ້ບໍ່ໄດ້ຂໍເງິນພໍ່ແມ່ໃຊ້ຈັກບາດເລີຍ. ແມ່ນ ฉัນຫາດ້ວຍອັນນີ້ເລີຍ. ຊ່ວງເຮັດມານີ້ ມີເຄີຍຄິດຍ້ອນໄປບໍ່ວ່າມີຊ່ວງທີ່ລຳບາກບໍ່ ໃນການເຮັດນີ້? ມີເຄີຍຄິດແບບ ໃນສາຍຕາຄົນອື່ນມອງເຮົາວ່າ ເຮົາມາເຮັດຕ່ຳຜ້າມານັ້ນມານີ້ນີ້ ເຄີຍປະສົບບັນຫາເລື່ອງພວກນີ້ບໍ່? ມີ. ເຮັດທີແລກເນາະ ເຂົາເຈົ້າບໍ່ເຄີຍເຫັນແມ່ນບໍ່ລະ ຜູ້ຊາຍຈັ່ງຊີ້ມາຕ່ຳ ແມ່ນບໍ່ລະ? ແຕ່ກີ້ມັນກໍມີແຕ່ຜູ້ຍິງ. ເພາະວ່າເຂົາກໍຄິດວ່າເຮົາເປັນຜູ້ຊາຍ. ແມ່ນ ມີແຕ່ຜູ້ຍິງເດ້ ຊິມາຫາ ຕ້ອງມາເຮັດແຕ່ເລື່ອງແບບນີ້ ວຽກເຮືອນວຽກຊານ ເປັນງານຄົວໃນເຮືອນໃນຊານນີ້ ນຳຜ້າ ນຳແພ ມັນຊິ ແມ່ນ ມັນຊິມີຕັ້ງແຕ່ຜູ້ຍິງເດ້. ຜູ້ຊາຍນີ້ເຂົາຊິໄປຫາຂຸດໄມ້ໄງ່ຂອນຢູ່ພຸ້ນນະ ຢູ່ກາງທົ່ງກາງ ເຮົາກໍຊິບອກບໍ່ໄດ້ວ່າເຮົາເປັນແມ່ຍິງແມ່ນບໍ່? ແມ່ນ. ເພາະວ່າເຮົາກໍຄືຜູ້ຊາຍຄົນໜຶ່ງ. ແມ່ນ. ຫັ້ນລະ ເຮົາມາເຮັດຈັ່ງຊີ້ ເພິ່ນກໍວ່ານີ້ ຕັ້ງແຕ່ຜູ້ເຖົ້າເນາະ ຢ່າມາຫາເຮັດຈັ່ງຊີ້ ມັນບໍ່ແມ່ນແນວ ມັນບໍ່ຄື ເພິ່ນວ່າ. ແມ່ນ ມັນບໍ່ຄື ເພິ່ນວ່າ. ໂອ້ ຜູ້ເຖົ້າ ມັນຊິໄປຫາກິນບໍ່ໝານ ເພິ່ນວ່າ. ໂອ້ ເພິ່ນບໍ່ຢາກໃຫ້ມາເຮັດແນວຈັ່ງຊີ້ ຕ້ອງໄປໄງ່ຂອນຈັ່ງຊີ້ ຄື ຕ້ອງໄປຂຸດໄມ້ໄງ່ຕໍຢູ່ພຸ້ນ. ລູກເຮົາມັນກໍໄມ່ໃຫ້ອະເນາະ. ແມ່ນ. ເຮົາກໍຄົນສວຍ ແຕ່ວ່າຄົນໜຶ່ງ ເວົ້າພື້ນວ່າເຮົາເຮັດໄດ້ບໍ່ ເຮົາກໍເຮັດໄດ້ເບິດທຸກຢ່າງ. ແປວ່າງານຜູ້ຊາຍກໍເຮັດໄດ້ ວຽກແມ່ຍິງກໍເຮັດໄດ້. ແມ່ນ. ໂອ້ ມັນກໍຄຸ້ມກວ່າເນາະ ຊັ້ນ. ຄຸ້ມແລ້ວເນາະ ພຸ້ນແຫຼະ ຜູ້ຄຸ້ມແມ່ຊັ້ນພຸ້ນແຫຼ້ວ. ເລີດຢູ່ເດ້ເນາະ. ແມ່ນ. ທີແລກກໍນັ້ນ ເທິງເຮັດ ກະເທິງຜູ້ນັ້ນກໍເວົ້າ ຜູ້ນີ້ກໍເວົ້າ ເຮົາກໍຈັ່ງໃດມັນກໍຕ້ອງຢາກອາຍຢູ່ແລ້ວແມ່ນບໍ່ລະ ເຮົາມາເຮັດແນວ ຈັ່ງຊີ້ເນາະ. ເຮົາຈັດການບັນຫານັ້ນຈັ່ງໃດ ພໍມີຄົນເວົ້າໃຫ້ເຮົາຈັ່ງຊີ້ ສາຍຕາຄົນມອງຊີ້ ເຮົາຈັດການໂຕເອງຈັ່ງໃດໃນການທີ່ຊິແບບວ່າ ເຮັດແລ້ວກະບໍ່ຕ້ອງແຄ ຫຼືວ່າເຮົາກໍຄິດຢູ່? ກໍຊິເລີ່ມຊິບໍ່ສົນໃຈນະ. ເປັນຍ້ອນຍາຍເດ້ ຍາຍວ່າຊິໄປສົນໃຈເຮັດຫຍັງ? ເຮົາເຮັດຂອງເຮົາເອງ ເຮົາຫາຂອງເຮົາເອງ ຜູ້ອື່ນທີ່ຊິມາທ້ວງມາເວົ້າຫຍັງໃຫ້ ເຂົາບໍ່ໄດ້ມາເຮັດຊ່ອຍ ລາວວ່າ ເຂົາບໍ່ໄດ້ມາຫາຊ່ອຍ ຢ່າໄປສົນໃຈ ເຮັດຕໍ່ໄປ. ແປວ່າເຖິງຊິມີຄົນວ່າໃຫ້ ແຕ່ກະມີຄົນຊັບພອດວ່າຊັ້ນເຖາະ. ແມ່ນ. ຍາຍກະທີ່ສຸດ. ແມ່ນ ຍາຍກະທີ່ສຸດ. ໂອ້ຍ ລາວນີ້ ຢ່າໄປສົນໃຈ ສຸດຍອດເນາະ ລາວວ່າ. ນີ້ຄືລາຍໄດ້ ນີ້ຄືອາຊີບ. ຜູ້ທີ່ເວົ້າໃຫ້ເຂົາບໍ່ໄດ້ມາຫາຊ່ອຍ. ເຮົາກໍບໍ່ໄດ້ຫາຊ່ອຍ. ລາວເວົ້າແຄ່ນີ້ແຫຼະ. ແມ່ນ ລາວເວົ້າແຄ່ນີ້ອີ່ຫຼີ ລາວບໍ່ໄດ້ເວົ້າອີ່ຫຍັງຫຼາຍຄວາມເລີຍ. ຜູ້ໃດຊິເວົ້າຈັ່ງໃດກໍຊ່າງ ຄືຈັ່ງ ເຮົາຍຶດຖືຄືວ່ານີ້ຄືອາຊີບຂອງເຮົາ ເຮົາໄດ້ນຳ. ຄືຈັ່ງເອື້ອຍເຄີຍໄດ້ຍິນຊີ້ ລາງເຮືອນເຂົາເຈົ້າກະພໍ່ແດ່ແມ່ແດ່ ຖ້າວ່າເປັນ LGBT ເນາະ. ແມ່ນ. ກະຊິແບບມີບັນຫາໃນການ ເຮົາເປັນຈັ່ງຊີ້ ກໍບໍ່ຢາກໃຫ້ເຮົາເປັນຈັ່ງຊີ້ນະ. ເຮົານີ້ມີບັນຫາບໍ່ເລື່ອງພວກນີ້? ບໍ່ ບໍ່ມີເລີຍ. ພໍ່ແມ່ສັນບໍ່ເຄີຍເປັນ. ບໍ່ເຄີຍມີບັນຫາເລີຍ. ຍາຍກໍບໍ່ມີ? ບໍ່ ຍາຍບໍ່ເຄີຍ ບໍ່ເຄີຍເປັນແບບນີ້. ຊິວ່າຈັ່ງໃດລະ ຕັ້ງແຕ່ເກີດມານີ້ ບໍ່ເຄີຍໄດ້ຍິນຈາກປາກຂອງພໍ່ຂອງແມ່ວ່າ ມຶງຫ້າມມາເປັນແບບນີ້ ຮັບບໍ່ໄດ້ ບໍ່ເຄີຍມີເລີຍ. ມັນກໍເລີຍທຳໃຫ້ເຮົາທຳຢ່າງເປັນຄົນຄຸນນະພາບ ແມ່ນ ຈົນຮອດຊຸມື້ນີ້ເນາະ. ແມ່ນ. ມັນຕ້ອງໃຫ້ ມັນຕ້ອງເລີຍ ເຮົາກໍເລີຍແບບວ່າ ເຮົາກໍເລີຍແບບ ເຮົາກໍເລີຍເຕັມທີ່ກັບເຈົ້າຂອງໄດ້ ເຕັມທີ່ກັບງານທີ່ເຮົາເຮັດໄດ້ຈັ່ງຊີ້ນະ. ແມ່ນ. ໂອ້ ເທີແປວ່າຊັບພອດ ຖ້າເປັນແບບວ່າ ອັນ ເຈີຄອບຄົວທີ່ແບບວ່າ ເຂົາເຈົ້າບໍ່ໂອເຄກັບແບບນີ້ນະແໝ ເຮົາເດີນຊີວິດຂອງເຮົານີ້ມັນລຳບາກ. ມັນກໍຈະທັງຄຶດທັງເຮັດງານ ແມ່ນ ທັງຫຍັງແມ່ນບໍ່? ແມ່ນ. ມັນລຳບາກເດ້ ມັນກົດດັນ ຕົວເອງ ຕົວເອງ ພໍ່ແມ່ເພິ່ນບໍ່ມັກ ມັນມາລົງ ມັນມາກົດດັນ ມາລົງເຮົາ. ແມ່ນ ຢູ່ນຳລູກພີ້ແລ້ວ. ລາງເທື່ອພໍ່ແມ່ເພິ່ນກໍ ເຮົາກໍເຄີຍມີລູກເນາະ ເພິ່ນກໍໃຊ້ເຮົານີ້ລະໃນການ ເຂົາຮ້ອງວ່າຫຍັງ ທົດລອງໃຊ້ຊີວິດລ້ຽງລູກແດ່ ອີ່ຫຍັງແດ່ ສອນອີ່ຫຍັງແດ່. ແຕ່ເອື້ອຍເຊື່ອໝັ້ນວ່າພໍ່ແມ່ບາງຄົນທີ່ເຂົາມີເຮົາຜູ້ແລກ ແລ້ວເຂົາລ້ຽງເຮົາອອກມາໄດ້ຢ່າງດີ ໂດຍທີ່ວ່າເຮົາຢາກເປັນອະໄລກໍໄດ້ ຢາກຈະທຳອະໄລກໍໄດ້ ຂໍແຄ່ເປັນຄົນດີນີ້ ສຸດຍອດເລີຍເດ້. ມັນໜ້ອຍ ເອີ້ຍວ່າໃນສັງຄົມຊຸມື້ນີ້ ມັນໜ້ອຍທີ່ຊິແບບຫາຄອບຄົວທີ່ເຂົ້າໃຈໃນຄວາມເປັນໂຕຂອງເຮົາເອງໄດ້ແບບ 100% ສຸດຍອດ. ບໍ່ແປກໃຈເປັນຫຍັງຄືເປັນຄົນຄຸນນະພາບ. ສຸດຍອດບໍ່ລະ? ສຸດຍອດ ສຸດຍອດ. ນີ້ແຫຼະ ທຳໄມແບບ ທ່ານກໍພໍ້ຫຼາຍຄົນເດ້ ພວກໝູ່ຊັ້ນຈັ່ງຊີ້ນະ ຄືຈັ່ງຢູ່ໂຮງຮຽນພໍຈະເລີນວິດແມ່ນບໍ່? ແບບວ່າ ເອົາ ເພິ່ນມາ ຄຳຖາມອີ່ຫຍັງນະ? ບໍ່ຕ້ອງໄປສົນໃຈຄຳຖາມ ບໍ່ສົນໃຈກູ ສົນໃຈກູແລ້ວກູຖາມເອງ. ມຶງກໍເວົ້າ ມຶງໄປເລີຍ. ໝູ່ຢູ່ໂຮງຮຽນພໍຈະເລີນວິດເນາະ ອັນນີ້ບໍ່ເອີ່ຍຊື່ ແຕ່ວ່າເອີ່ຍແຕ່ບ້ານ. ດຽວໆ ມີໝູ່ຈັກຄົນໃນຊີວິດ ເອີ່ຍບ້ານ ມັນກໍຊິບໍ່ໄປນັ້ນບໍ? ທາງນີ້ລະ. ແຖວນີ້ວ່າຊິ ເອົາແຖວນີ້ ແຖວນີ້ ແຖວນີ້ ຈັກທິດໃດ ໄປເຮືອນເຂົາ ໄປເຮັດໂຄງງານເຮັດຫຍັງນີ້ລະ. ບາດນີ້ ອັນ ພໍ່ແມ່ເຂົານະ ອັນ ກໍຊິຮັບໄດ້ຢູ່ວ່າເປັນຈັ່ງຊີ້ນະ ແຕ່ວ່າ ແມ່ເຂົາຮັບໄດ້ ແມ່ນ ແຕ່ວ່າພໍ່ເຂົານີ້ຊິບໍ່ປານໃດຫັ້ນນະ ຈະໄມ່ໂອເຄເທົ່າໃດ ໄມ່ໂອເຄກັບທ່າທາງຕຸ້ງຕິງຂອງເຮົາໃຊ່ໄໝ? ແມ່ນ ກັບເທິງລູກເຂົານຳຈັ່ງຊີ້ນະ ລູກເຂົາກໍເປັນ ແມ່ນ ລູກເຂົາກໍເປັນ. ເຂົາອອກຫຼາຍບໍ່ຕອນນັ້ນ? ເອົ້າ ກໍຊິວ່າຈັ່ງໃດ ກໍເປັນສະພາບນີ້ແຫຼະຄ່ະ. ກໍບໍ່ຫຼາຍນະ ກໍເບິ່ງບໍ່ຄ່ອຍອອກ. ກໍນັ້ນແຫຼ້ວ. ຫຼືວ່າລູກເຂົາອາດຈະອອກເຢອະຫຼືເປົ່າ? ໄມ່ ເໝືອນກັນເລີຍ ກໍເໝືອນກັນ ແຕ່ວ່າເຂົາຮູ້ ປົກກະຕິ ເຂົາກໍເລີຍຄິດວ່າ ເພື່ອນລູກທີ່ຄົບກໍໜ້າຈະເປັນເໝືອນກັນກັບລູກຢ່າງນີ້ໃຊ່ໄໝ? ໂອ້ ກໍຊິວ່າ ຄືຈັ່ງວ່າ ບໍ່ຢາກໃຫ້ລູກເປັນແບບນີ້ນະແໝ. ຄືໄມ່ຊອບກໍຄືໄມ່ຊອບນະແໝ. ເຈົ້າເຂົ້າໃຈບໍ່? ເຂົ້າໃຈ ເຂົ້າໃຈ. ບາດນີ້ເຮັດຈັ່ງໃດ? ອັນນີ້ຄືເຫດການຝັງໃຈບໍ່ນີ້? ບາດນີ້ ອັນ ເພິ່ນກໍວ່າຈັ່ງຊີ້ເນາະ ເວົ້າຄ່ອຍໆ ຄືຈັ່ງກຳລັງຊິເວົ້າພື້ນຄົນນີ້ລະ. ເອົ້າ ກໍເວົ້າພື້ນຕົວນີ້ ເວົ້າພື້ນສູ່ຟັງນີ້ແຫຼະ. ວ່າ ບາດນີ້ ອັນ ເພິ່ນກໍເລີຍ ເພິ່ນກໍ ມື້ນັ້ນເນາະ ເພິ່ນກໍຖາມລູກເພິ່ນ ພາກັນມາແຕ່ໃສ? ພາກັນຢູ່ບ້ານໃດ? ໂອ້ ພວກລູກຢູ່ບ້ານໂຄກອຸດົມ ກໍເລີຍວ່າຈັ່ງຊີ້ລະ. ອັນນັ້ນ ຄືພາກັນ ອັນ ມາຢູ່ ອັນ ໂດນແທ້ຈັ່ງຊີ້ນະ. ເພິ່ນກໍບອກ ໂອ້ ຖາມວ່າ ເປັນຫຍັງຄືຢູ່ໂດນແທ້ ຄືບໍ່ເມືອຊີ້ບໍ? ໂອ້ ເພິ່ນກໍວ່າ ເອົາ ຈັກໜ້ອຍກໍເມືອແລ້ວລະພໍ່ ຈັ່ງຊີ້ນະ. ອັນ ມັນຄ່ຳມັນມືດແລ້ວລະ ມື້ອື່ນຈັ່ງພາກັນມາເຮັດໃໝ່ຈັ່ງຊີ້ນະ ເພິ່ນບໍ່ຢາກໃຫ້ເຮົາໄປ. ມອງໃນມຸມໜຶ່ງ ເຂົາອາດຈະເປັນຫ່ວງເຮົາກັບບ້ານຫຼືເປົ່າ? ໄມ່ໃຊ່ ໄມ່ໃຊ່ ເຮົາອະຄະຕິຫຼືເປົ່າ? ມັນບໍ່ແມ່ນເດ້. ກໍ ໂອເຄ ກໍຊິຮູ້ເລື່ອງອີ່ຫຼີນະ. ທີແລກກໍຄິດຢູ່ເດ້ ອັນ ຄືແມ່ນເພິ່ນ ອັນ ບໍ່ຢາກໃຫ້ເຮົາເມືອບ້ານ ມັນຊິຄ່ຳຊິມືດຈັ່ງຊີ້ນະ ມັນບໍ່ແມ່ນ. ແຕ່ວ່າ ອັນ ໂຕເພິ່ນນະໄປເວົ້າກັບລູກເພິ່ນນະ ມັນຄົນລະຢ່າງເດ້. ລູກກໍເລີຍມາເວົ້າໃຫ້ຟັງ. ແມ່ນ ເພາະວ່າພໍ່ນະ ອັນທີ່ເວົ້າມື້ນັ້ນນັ້ນ ກະຢ່າຄຽດເດີ ເຂົາກໍເວົ້າຈັ່ງຊີ້ນະ ຢ່າຖືສານະ ພໍ່ລາວກໍເປັນຄົນຈັ່ງຊັ້ນລະ ລາວບໍ່ມັກ ວ່າຊັ້ນວ່າ ບໍ່ຢາກໃຫ້ລູກຕ້ອງມາຄົບກັບ ຄືກັນ ພວກເປັນແບບນີ້ຄືກັນຈັ່ງຊີ້. ແປວ່າອັນຝັງໃຈບໍ່? ຄຽດ ຮູ້ສຶກຄຽດໃຫ້ເພິ່ນບໍ່? ຈາກມື້ນັ້ນຮອດມື້ນີ້ ກໍບໍ່ໄດ້ອັນນັ້ນເດ້ ກໍເລີຍວ່າ ຈັ່ງຊັ້ນກະເອົາຈັ່ງຊີ້ ຖ້າເປັນງານເປັນຫຍັງຈັ່ງຊີ້ນະ ໂຕກະຊ່ອຍແຂກຢູ່ໂຮງຮຽນ ຄືຈົບເລີຍຫັ້ນນະ ຍາມເມືອບ້ານກະເມືອ ເຮົາກໍແກ້ບັນຫາໝົດແລ້ວເນາະ. ພວກເຮົາມີຢູ່ກຸ່ມໃນນີ້ກະເຮັດແຕ່ພວກທີ່ໄປຫາກັນໄດ້ຫັ້ນນະ ແຕ່ວ່າງານບາງສ່ວນທີ່ໄປໂຮງຮຽນ ກະໃຫ້ເຂົາເຮັດຢູ່ໂຮງຮຽນເລີຍ ນັ້ນນະ ເຮັດຢູ່ໂຮງຮຽນກໍຄືຈົບຕົງນັ້ນ ໄມ່ເອົາອອກມາທຳບ້ານ ແມ່ນ ບໍ່ໃຫ້ເຂົາອອກມາທຳບ້ານຈັ່ງຊີ້. ສ່ວນມາກຖ້າເຮົາໄປແມ່ນບໍ່ ໝູ່ເຮົາ ກຸ່ມເຮົານີ້ ມັນຈະຢູ່ຊ່ວງທາງນີ້ຫຼາຍໆ ແມ່ນ ຊ່ວງທາງບໍ່ມັກນີ້ຫຼາຍ ແມ່ນ ຊ່ວງທາງບໍ່ມັກຫຼາຍ ກໍເລີຍວ່າ ຕັດບັນຫາໄປເລີຍ ຄືວ່າ ງານອັນໃດທີ່ເຂົາວ່າເຂົາເຮັດໄດ້ ກໍຄືໃຫ້ເຂົາເຮັດຢູ່ຕົງນັ້ນ ແລ້ວບໍ່ແລ້ວກໍຊ່າງ ໃຫ້ເຂົາເຮັດຢູ່ຫັ້ນເລີຍ ເພາະວ່າເຮົາຊິບໍ່ໄປໂອນອົວ ເວົ້າງ່າຍໆຊະ ເຮົາໂອນອົວ ເຮົາກໍມາໂອນອົວແຕ່ທາງເຮົາພີ້ ເຮົາໂອນອົວໄດ້ ກໍເລີຍວ່າຈັ່ງຊີ້ລະ ອັນນັ້ນກໍປ່ອຍໄປ ເຮົາກໍເຂົ້າໃຈຈັ່ງຊີ້ນະ ຜູ້ບໍ່ມັກກໍຄືບໍ່ມັກ ກໍເລີຍວ່າ ອັນນີ້ເປັນພາດຂອງສິ່ງຝັງໃຈເນາະ. ບັດນີ້ຊິຄືນມາຖາມເລື່ອງຜ້າເດ້ບັດນີ້ ຕັ້ງແຕ່ເຮັດຜ້າມານີ້ ເຮັດຜ້າ ທໍຜ້າມານີ້ ໝ່ອນໄໝນີ້ລ້ຽງເອງບໍ່? ເໝົາລ້ຽງເອງແຫຼະເນາະຄະ. ລ້ຽງເອງພ້ອມ? ແມ່ນ ອັນ ຊິລ້ຽງເອງ. ເຫລອ? ຕອນນີ້ຍັງມີບໍ່? ຕອນນີ້ ໂອ້ ຕອນນີ້ມັນຍາມລ້ຽງ ມັນລ້ຽງບໍ່ໄດ້ດອກ. ມັນລ້ຽງຍາມໃດບັດນີ້? ມັນຕ້ອງລ້ຽງຍາມເດືອນ 6 ຝົນຕົກ. ແປວ່າດຽວພໍເດືອນ 6 ກໍຊິຄືນໄປລ້ຽງຄືເກົ່າ. ແມ່ນ. ແປວ່າພາຍໃນປີໜຶ່ງນີ້ ທໍຜ້າ ກໍມີຊ່ວງວ່າງ ທໍຜ້າໄປທຳອະໄລເສັດ ກໍພໍຮອດຍາມທີ່ລ້ຽງບໍ່ໄດ້ ເຮົາກໍບໍ່ລ້ຽງ. ແມ່ນ ເຮົາກໍ ຊ່ວງນີ້ ເຮົາກໍພັກໄປ ເຮົາກໍພັກໄປ ເຮົາກໍເຮັດສິ່ງທໍ ຖ້າຮອດເວລາລ້ຽງ ເຮົາກໍກັບຄືນໄປລ້ຽງ ແຕ່ວ່າເຮົາຢ່າລ້ຽງເກີນ ລ້ຽງຫຼາຍ ແປວ່າພໍຮອດຂວບ ເຮົາກໍຕ້ອງກັບມາລ້ຽງອີກຄືເກົ່າ. ແມ່ນ ກໍລ້ຽງໄປດ້ວຍ ຖ້າເຮົາໄມ່ລ້ຽງ ຕົ້ນທຶນການຊື້ໄໝເຮົາ ມັນກໍຈະແພງ ມັນສູງຂຶ້ນ. ເຮົາຕ້ອງລ້ຽງໄໝເພື່ອລົດຕົ້ນທຶນການຊື້ໄໝເຮົາລົງ. ແລ້ວບັດນີ້ ງານທີ່ພູມໃຈທີ່ສຸດຕັ້ງແຕ່ເຮັດຜ້າມານີ້ຄືງານໃດ? ອັນໃດ? ທີ່ຕັດ ເຄີຍຕັດຜ້າເອງບໍ່ ຫຼືວ່າອອກແບບນຳ? ບໍ່ເຄີຍຕັດຜ້າ ແຕ່ວ່າອອກແບບ. ໃຊ່ ອອກແບບແຄ່ລາຍ ແຄ່ອະໄລ ແລະ ເສີຍໆ. ຜົນງານຊິ້ນໃດທີ່ພູມໃຈທີ່ສຸດ ທີ່ອອກແບບມານີ້ ລະເຮັດລະສວຍ ຄົນຍ້ອງ? ເອົາ ກະຜ້ານີ້ເດ້ ນີ້ໆ. ໂອ້ ແມ່ນ ມີຂອງມາພ້ອມ. ແມ່ນ ມີຂອງມາດ້ວຍຄ່ະ. ວ້າວ ສີມ່ວງມາກເລີຍຄ່ະ. ອຳເພີໂພນຈະເລີນ. ອັນນີ້ລະ ອັນນີ້ຊິວ່າຂີ້ຄຸຍເດີ. ຢ່າວ່າຂີ້ຄຸຍເດີ. ຂີ້ຄຸຍນັ້ນລະ. ໝົດທັງອຳເພີໂພນຈະເລີນ ສ່ວນມາກຜ້າລາຍນີ້ຊິອອກຈາກສັນຫຼາຍກວ່າໝູ່. ເຫລອ? ແມ່ນ. ອັນນີ້ຄືຂີງເລີຍ. ແມ່ນ. ເລີດ. ສັນຫວ່ານຕະຂາບໄວ້ເບິດ. ໂອ້ ຫວ່ານອີ່ຫຍັງເກາະ? ຫວ່ານຕະຂາບຄ່ະ. ບໍ່ ແມ່ນ. ຄາຍຕະຂາບໄວ້ເບິດ. ແມ່ນ ຄາຍຕະຂາບໄວ້ເບິດ. ອັນນີ້ຄືຜ້າເທີໃຊ່ໄໝ? ໃຊ່. ອຳເພີໂພນຈະເລີນນີ້ ມັນດັງໄປຮອດ ມັນມີຈັກຕຳບົນ? ຫ້ວຍ ຈັກແລ້ວ 10 ບໍ 11 ບໍ? ໂອ້ຍ ຢ່າຖາມ ຈື່ບໍ່ໄດ້ດອກ. ນັ້ນແຫຼ້ວ. ແປວ່າສູ່ອຳເພີ. ໃຊ່ ໄມ່ ກໍຄືຕ້ອງເອົາຜ້າຂອງເທີໄປຕັດເຫລອ? ທຸກຕຳບົນຂອງອຳເພີໂພນຈະເລີນນີ້ນະ. ປາດ ອັນນີ້ທໍມືບໍ? ໃຊ່ ທໍມື ມັດໝີ່ເອງ. ເທົ່າກັນໝົດເລີຍນະ ມັນໄມ່ໄດ້ມີຄວາມ ມັນໄມ່ໄດ້ມີຄວາມແບບວ່າເຫຼື້ອມ ຫຼືວ່າມີອະໄລແບບ ເຂົາຮຽກວ່າອະໄລ ໄມ່ມີຕຳໜິເລີຍອະ ຜ້າມັນເທົ່າກັນມາກ ມັນເທົ່າກັນໄດ້ຂະໜາດນີ້ເລີຍເຫລອ? ເອົ້າ ກໍຢູ່ທີ່ຝີມືເຮົາເນາະ. ພູດມາກໍແຕ່ວ່າຂີງ ກໍຂີງນັ້ນແຫຼະ. ປາດ ອັນນີ້ເຮົາກະເວົ້າພື້ນວ່າເຮັດອັນນີ້ເນາະ ມັນກະບໍ່ເຂົ້າໃຜອອກໃຜ ຖືກຜູ້ເຂົາເຈົ້າເຮັດໄດ້ງາມກວ່າເຮົາກະງາມ ແຕ່ວ່າເຮົາ ແມ່ນ ກະງາມຄືກັນ ເຮົາກະງາມໃນແບບຂອງເຮົາ ຈັ່ງຊີ້ນະ. ແຕ່ວ່າໃນເບິດຂອງອຳເພີໂພນຈະເລີນນີ້ ໃນທຸກຕຳບົນຂອງອຳເພີໂພນຈະເລີນນີ້ ສ່ວນມາກຊິອອກຈາກເຮົາຊະສ່ວນຫຼາຍ. ແມ່ນ ເປັນເຮົາ. ແມ່ນ. ແປວ່າຄວາມພູມໃຈເທີກະນີ້ລະ ຜ້ານີ້ລະ ເພາະວ່າໃຜໃສ່ກະຂອງສັນ. ແມ່ນ. ເຊື່ອໄໝ ຄົນຢູ່ໜອງຫົວຊ້າງ ຢູ່ດອນຍານາງ ສີສຳລານ ສີສຳລານ ແມ່ນ ຊື້ໄປ ຊື້ໄປບໍ່ຫຼາຍຄົນກະຊ່າງ ແຕ່ວ່າໃສ່ມາງານອຳເພີໂພນຈະເລີນ ສັນຈຳໄດ້ໝົດ ວ່າເປັນລາຍມືເຮົາ. ແມ່ນ. ຖ້າເປັນລາຍນີ້ເດ້ ດອກອັນນີ້ຊິຄືກັນເບິດເລີຍ ດອກນ້ອຍໆນີ້ ແຕ່ວ່າຖ້າສ່ວນມາກມັນຈະໄມ່ເປັນແບບນີ້ເດ້ ຂອງຄົນອື່ນນະ ເຂົາຈະໄມ່ມີ. ແມ່ນ. ມັນຈະນ້ອຍກວ່ານີ້. ອໍ ແຕ່ວ່າເຮົາ ຂອງຂ້ອຍຊິເຮັດ ເປັນ ທຳໃຫຍ່ໆເລີຍ. ແມ່ນ ໃຫ້ມັນເປັນກົມ ໃຫ້ມັນເປັນດອກກົມເລີຍເດ້. ແມ່ນ ຜູ້ອື່ນຊິບໍ່ເປັນດອກກົມຈັ່ງຊີ້. ຖ້າໃສ່ມາ ฉัນຈະຮູ້ເລີຍ. ຄວາມຍາກຂອງເຮົານີ້ ເອກະລັກເຮົາຄືຫຍັງ ໃນງານເຮົານີ້ ທີ່ເຮົາເຮັດໃຫ້ເຮົາຮູ້ເລີຍວ່າເປັນຂອງເຮົາ? ຄວາມຍາກໃນການເຮັດງານພວກນີ້ຄືອະໄລ? ມັນໄມ່ມີຄວາມຍາກ ແຄ່ມັດໃຫ້ລາຍມັນແຕກຕ່າງຈາກແບບນິດດຽວ. ກໍເລີ່ມຈາກມືເຮົາເລີຍ. ແມ່ນ ມັດເອງ ເລີ່ມຈາກຫົວຄິດເລີຍ. ທຳຍັງໄງກໍໄດ້ໃຫ້ມັນເປັນຊິ້ນງານຂອງເຮົາອະ ລາຍດຽວກັນຢູ່ ແຕ່ມັນເຮັດໃຫ້ເຮົາຮູ້ວ່າຜ້າຜືນນີ້ນະ ເປັນຂອງເຮົາຈັ່ງຊີ້ນະ ແລ້ວຄົນຖ້າບໍ່ເບິ່ງອີ່ຫຼີນະ ກໍຊິບໍ່ຮູ້ວ່າທົ່ວ ເຂົາກໍຈະໄມ່ຮູ້ວ່າມັນກໍຈະຄ້າຍໆກັນໄປໝົດ. ແມ່ນ ແຕ່ຖ້າມາດູຈິງໆອະ ມັນຈະໄມ່ເໝືອນກັນເດ້. ນີ້ ດອກອັນນີ້ຊິບໍ່ຄືກັນເລີຍ ດອກໂຕນີ້ກໍຈະໄມ່ເໝືອນກັນ. ເພາະວ່າສັນຊິເຮັດໄປແຕ່ແບບຂອງສັນ. ແປວ່າເຂົາຄິດມາແລ້ວວ່າ ສັນຈະໄມ່ທຳເໝືອນຄົນອື່ນ ໃຊ່ໄໝ? ລາຍດຽວກັນຢູ່ ແຕ່ເຮົາຕ້ອງມັດບ່ອງໃດບ່ອງໜຶ່ງ. ແມ່ນ ມັດບ່ອງໃດບ່ອງໜຶ່ງໃຫ້ມັນແປກ ໃຫ້ມັນບໍ່ຄືໝູ່ຈັ່ງຊີ້ນະ. ຖ້າຄົນໃສ່ມາແມ່ນບໍ່ ເຮົາຕ້ອງຮູ້ເລີຍວ່າຜ້າຜືນນີ້ອອກຈາກຊ່າງຂອງບ້ານໂຄກແມ່ນບໍ່? ເຂົາຊິຖາມຈັ່ງຊີ້ ເຂົາຊິຮູ້ເລີຍ. ແມ່ນ ຊື້ມາແຕ່ບ້ານໂຄກ. ເອົ້າ ເຈົ້າຄືຮູ້ຈັ່ງຊີ້ນະ? ສັນມີບ່ອງເບິ່ງ ເປັນຫຍັງສັນຄືຮູ້ວ່າອອກຈາກບ້ານໂຄກຈັ່ງຊີ້ແມ່ນບໍ່? ຖ້າສັນໃສ່ເສື້ອໂຕນີ້ໄປ ສັນຊິຊີ້ໃສ່ເລີຍ ດອກອັນນີ້ຂອງເຈົ້າເປັນຄືຂອງຂ້ອຍບໍ່ ຈັ່ງຊີ້ນະ. ເຂົາເຈົ້າກໍຊິໄປເບິ່ງບ່ອງຜ້າເຈົ້າຂອງເດ້. ບັດນີ້ພໍນີ້ອອກໄປນີ້ ຄົນກໍຊິໄປເບິ່ງແລ້ວເດ້ວ່າ ອໍ ໝ່ອງຊ່າງຂອງສັນຊ່າງໃດວະ ຂອງສັນຊ່າງໃດວະ. ແມ່ນ. ອໍ ແລ້ວຕອນນີ້ເຮັດອີ່ຫຍັງຢູ່? ຕອນນີ້ພັກຂອງການທໍໄວ້. ການທໍຈັ່ງຊີ້ຂອງເຈົ້າຂອງບໍ? ແມ່ນ. ແລ້ວເຮັດຫຍັງບັດນີ້? ເອົາ ເຮົາໄປເຮັດງານອັນນີ້ເດ້ ສົ່ງເສີມສູນຮັບອາຊີບຢູ່ສູນ. ເຮົາເປັນອະໄລ? ເຮົາເປັນຝ່າຍອັນນີ້ ແຫຼະ ວິທະຍາກອນເຫລອ? ແມ່ນ ເຮົາອອກງານອອກຫຍັງຈັ່ງຊີ້ນະ. ເວລາອອກງານເຮົາກໍໄປທໍໃຫ້ເຂົາດູຢ່າງນີ້ເຫລອ? ແມ່ນ ໄປສອນງານຈັ່ງຊີ້ນະ ພວກຕັ້ງກຸ່ມໃໝ່ຈັ່ງຊີ້ນະ. ມີຍົດມີຕຳແໜ່ງຕົວນີ້. ເລີດແລ້ວເນາະ. ເອີ ວະ ເຮົາກໍໄປບອກເຂົາ ແຕ່ວ່າເຮົາກໍໄປແມ່ນບໍ່ ກັບຄຸນແມ່ຈັ່ງຊີ້ນະ ເຮົາຕັ້ງກຸ່ມໃໝ່ຈັ່ງຊີ້ເນາະ ເຮົາກໍໄປຮອດ ເຮົາກໍໄປບອກວ່າ ມັນຊິມີຢູ່ສອງຢ່າງ ຄືການກຸ່ມທີ່ທໍຜ້າຝ້າຍກັບກຸ່ມທີ່ທໍຜ້າໄໝນີ້ ມັນຈະໄມ່ເໝືອນກັນ. ເຮົາກໍໄປເລີ່ມຕົ້ນຂອງກຸ່ມທໍຜ້າໄໝ ເຮົາກໍໄປເລີ່ມຕົ້ນຕັ້ງແຕ່ການປູກໝ່ອນ ຕຽມດິນ ສອນເຂົາທຸກຢ່າງເລີຍເຫລອ? ແມ່ນ ພາເຮັດທຸກຢ່າງ. ອະໄລຢ່າງນີ້ຈະມີເປັນສູນດູແລເຫລອ? ເປັນກົມເຫລອ? ແມ່ນ ເຂົາຮຽກ. ແລ້ວເຮົາໄດ້ງົບຈາກອີ່ຫຍັງອະ ໃນການເຮັດພວກເນີ້ຍ ໃນການເຮັດ ເອົາມາເຮັດ ມາຂະຫຍາຍສູນມາຫຍັງນີ້ ເປັນເງິນຈາກອີ່ຫຍັງສະໜັບສະໜູນ? ໂອ້ ມັນມີຈາກສູນໃຫຍ່ເພິ່ນເລີຍສົ່ງມານະ. ອໍ ແມ່ນ ອົງກອນໃຫຍ່. ເປັນຂອງລັດຖະບານເຫລອ? ແມ່ນ. ອໍ ເປັນລັດຖະບານສະໜັບສະໜູນ. ແມ່ນ. ເຂົາໃຫ້ອະໄລເຮົາບ້າງ? ອັນໃດ? ກົມນີ້ ພວກກົມພວກຫຍັງນີ້ ເຂົາໃຫ້ຫຍັງແດ່ ນອກຈາກເຂົາຊິໃຫ້ເຮົາໄປເປັນວິທະຍາກອນ ໄປສອນ ໄປຫຍັງນີ້ ແລ້ວເຂົາໃຫ້ຫຍັງເຮົາແດ່? ເຂົາໃຫ້ຫຍັງຄືນມາແດ່? ເປັນໂຕເງິນເຫລອ? ເປັນອຸປະກອນ ເປັນອີ່ຫຍັງເຫລອ? ເພາະວ່າ ອັນເວົ້າພື້ນວ່າອັນນັ້ນ ເປັນໂຕເງິນນີ້ ມັນເປັນຈຸດຕາຍໂຕ. ໄດ້ເປັນເງິນເດືອນບໍ? ໃຊ່. ອໍ ເປັນເງິນເດືອນ. ແມ່ນ. ເງິນເບ້ຍລ້ຽງເບ້ຍຫຍັງກໍຕ່າງຫາກ ຈັ່ງຊີ້ນະ ເຮົາອອກງານເນາະ. ແຕ່ວ່າອັນສ່ວນມາກອັນ ຄັນອອກງານນອກຈັ່ງຊີ້ ເຮົາກໍໄປດ້ວຍຈິດອາສານຳປະກອບກັນ. ເຂົາກໍມີເບ້ຍລ້ຽງໃຫ້. ແມ່ນ ເຮົາກໍໄປຄູ່ກັນກັບຊ່ຳອອກຈິດອາສາຊ່ວຍເຫຼືອຈັ່ງຊີ້ນະ. ເພາະວ່າພີ່ມອງວ່າ ການທີ່ເຮົາເປັນຈັ່ງຊີ້ນະ ມັນບໍ່ໄດ້ມີໃຜມາສອນ ແມ່ນ ບໍ່ໄດ້ມີກົມເຂົາມາສອນ ຫຼືວ່າມີວິທະຍາກອນເຂົາມາສອນເຮົາໃນການເຮັດອາຊີບ. ແຕ່ຄົນທີ່ສອນເຮົາຄືເຮົາເອງ ຍາຍເຮົາຊີ້ນະ. ແມ່ນ ຄົນຄອບໃນຄອບຄົວ. ແມ່ນໆໆ ພີ່ກໍເລີຍຄິດວ່າ ແປວ່າກົມນີ້ຈະຕ້ອງເຂົ້າມາມອງເຫັນຕົງນີ້ ແລ້ວກໍມາຊ່ອຍເຮົາ. ພີ່ກໍເລີຍຢາກຮູ້ວ່າ ແລ້ວນອກຈາກເປັນເງິນເດືອນນີ້ ເຂົາມີເງິນເປັນກ້ອນເຂົ້າມາໃຫ້ບໍ່? ເປັນໃນການ ຖາມວ່າມີເງິນເປັນກ້ອນເຂົ້າມາໄໝ? ມີ ມີເຂົ້າມາ ເພາະວ່າເຂົາມາຊ່ອຍ ມາສະໜັບສະໜູນ ມີເງິນທຶນນຳ. ແມ່ນ ຢາກໃຫ້ທຳຕໍ່ໄປຈັ່ງຊີ້ນະ ລາບລື່ນໃນການ ແມ່ນ ທຳງານໃຊ່ໄໝ? ໃຊ່ ໃຫ້ເຮົາທຳງານແບບພວກແບບນີ້ນະ ຕໍ່ໄປ ບໍ່ໃຫ້ມັນແບບ ບໍ່ໃຫ້ມັນສະດຸດ. ແມ່ນ ບໍ່ໃຫ້ມັນສະດຸດ ບໍ່ໃຫ້ມັນສູນຫາຍຈັ່ງຊີ້ນະ. ມີເງິນສະໜັບສະໜູນເຂົ້າມາເລື້ອຍໆຈັ່ງຊີ້ນະ. ແລ້ວບັດນີ້ຜ້າວາງຢູ່ເທິງໂຕະນີ້ ຢາກໃຫ້ບອກ ມັນມີຜ້າອີ່ຫຍັງແດ່? ມັນມີຫຼາຍອັນມາກເລີຍ. ເອົາຕັ້ງແຕ່ອັນແລກເລີຍ. ອັນນີ້ເປັນຜ້າຄຸມໄຫຼ່ຍ້ອມຄາມເດ້ນີ້. ອໍ ໄມ່ໄດ້ເອົາມາຫຼອກຂາຍໃຊ່ໄໝ? ຖ້າມີຜູ້ຊື້ກໍຂາຍຢູ່ຄ່ະ. ແມ່ນ. ອັນໄຫນ ລອງອະທິບາຍໃຫ້ໜ່ອຍ ໃຫ້ຟັງໜ່ອຍຊິ ມັນຄືຍັງໄງ ອະໄລຍັງໄງ? ອັນນີ້ເປັນຜ້າຄຸມໄຫຼ່ເດ້ນີ້. ນີ້ ຜ້າຄຸມໄຫຼ່ ໃຊ່ ອັນນີ້ກໍທໍເອງເໝືອນກັນໃຊ່ໄໝ? ອັນນີ້ກໍທໍເອງຄ່ະ. ອັນນີ້ ອັນນີ້ ສັນຍ່ອຍໆ ນີ້ຄືອີ່ຫຍັງ? ອັນນີ້ເຂົາຮຽກວ່າຊາຍຄລຸຍ ອັນນີ້ນະ. ເຫລອ? ໃຊ່ ອັນນີ້ກໍທຳເອງ. ຜ້າຄຸມໄຫຼ່ຕ້ອງມີແບບນີ້. ເຫລອ? ຖ້າບໍ່ເຮັດແບບນີ້ເຂົາຊິເອີ້ນ ຈັກເຂົາຊິເອີ້ນວ່າຫຍັງແລ້ວ. ອັນນີ້ຄືຈັ່ງເປັນຜ້າຖົງຈັ່ງຊີ້ ມັນບໍ່ມີຍ່ອຍເດ້ນີ້. ຜ້າຄຸມໄຫຼ່ຕ້ອງເປັນແບບນີ້ ມັນເຖິງຈະສວຍ. ແລ້ວອັນນີ້ຄືເຮົາທຳເອງເຫລອ? ໃຊ່ ອັນນີ້ກໍທຳເອງ. ເຂົາຮຽກອະໄລ ເຂົາຮຽກການທຳຍັງໄງ ມ້ວນບໍ? ແມ່ນ ຟັນຊາຍຄລຸຍອັນນີ້. ອໍ ຟັນ. ໂບຮານເຂົາເຈົ້າເອີ້ນຟັນ. ອໍ ແມ່ນ. ເວລາສັກເວລາຫຍັງມັນກໍຊິບໍ່ໄດ້ລັ່ນບໍ່ໄດ້ຫຍັງໄປເນາະ. ບໍ່ ມັນກໍຈະເປັນຈັ່ງຊີ້. ເຮົາກໍເຮັດ ເອົາ ເຂົາເອີ້ນວ່າຫຍັງລະ? ຕຸ້ງຕິ້ງ. ຕຸ້ງຕິ້ງ ເວົ້າມັນງ່າຍໂລດເນາະ. ຕຸ້ງຕິ້ງ ລູກຫຼິ້ນ. ມັນຈະມີລູກຫຼິ້ນເນາະ. ໃຊ່ ນີ້ ຢູ່ບົນຊາຍຂອງຜ້າ ທັງສອງຝັ່ງ. ລາຍນີ້ເຮົາກໍເຮັດເອງ. ໃຊ່ ມັດເອງ. ມັດເອງວ່າເຮົາຢາກໄດ້ແບບໄຫນ. ຍ້ອມເອງດ້ວຍ. ອັນນີ້ເປັນສີທຳມະຊາດເດ້ນີ້. ອັນນີ້ເປັນສີທຳມະຊາດເລີຍ. ອັນນີ້ສີຈາກອະໄລຄະ? ສີຈາກຄຣາມ. ສີຈາກຄຣາມ. ອັນນີ້ລະ? ແມ່ນ. ສີມ່ວງງາມເນາະ. ແມ່ນ. ອັນນີ້ເປັນ ອັນເສັ້ນຢືນນີ້ເປັນອັນນັ້ນ ເສັ້ນຢືນນີ້ເປັນດ້າຍໂຮງງານ. ແມ່ນ ແຕ່ເສັ້ນພຸ້ງ ເສັ້ນພຸ້ງນີ້ເຮົາຍ້ອມ. ເສັ້ນຢືນຄືຫຍັງ? ເສັ້ນພຸ້ງຄືຫຍັງບັດນີ້? ເສັ້ນຢືນຄື ທີ່ຂຶ້ນໂຄງ ຄວາມຍາວ. ອໍ ຄວາມຍາວ. ແມ່ນ ເສັ້ນພຸ້ງຄືທາງຂວາງ. ອໍ ກໍຄື ແມ່ນ ເສັ້ນທໍ ຄືຕົວລາຍ. ອໍ ຕົວລາຍ. ແມ່ນ. ຜືນໜຶ່ງນີ້ຂາຍຈັກບາດ? ອັນນີ້ບໍ? ເຈົ້າຊິຊື້ຕິ? ບໍ່ ຖາມ ໃຈເຢັນໆ ລໍຂາຍແຕ່ຜ້າກັນລ່າສຸດ. ຕົ້ມຂາຍຜ້າຢ່າງດຽວເດ້ນີ້. ຕົ້ມຂາຍແຕ່ຜ້າ. ເວົ້າກັນຍັງບໍ່ແລ້ວຢູ່ ຂາຍແລ້ວ. ໂອ້ ຂາຍເກັ່ງເນາະ. ໂອ້ ຢູ່ໃກ້ບໍ່ໄດ້. ອັນນີ້ໄມ້ແພງ ຕົວນີ້ນະ. ໄມ້ແພງນີ້ເທົ່າໄຫຼ່? 400 ຕົວນີ້ນະ. ໂອ້ 400. ແມ່ນ 400 ບາດ. ເອົ້າ ວັນນັ້ນໄດ້ບອກ 500. ເອົ້າ 500 ຈັ່ງໃດ? ມື້ນັ້ນຊື້ຈັກບາດ? ໂອ້ຍ ຊື້ 400. ເວົ້າຄ່ອຍໆ ຄືຈັ່ງນິນທາຄົນນີ້ລະ ລ່າສຸດ. ເອົາ ບັດນີ້ຜືນຕໍ່ໄປ. ອັນນີ້ເປັນຜ້າຄຸມໄຫຼ່ ອັນນີ້ເປັນຜ້າສະໂຫຼງ. ອັນນີ້ກໍທໍເອງເຫລອ? ອັນນີ້ເປັນໄໝ ອັນນີ້ເປັນໄໝແທ້ເລີຍນະນີ້ ຫຼືຈະເອົາເປັນຜ້າຝ້າຍກ່ອນ? ໄມ່ ເອົາອັນນີ້ແຫຼະ ອັນນີ້ແຫຼະ. ບໍ່ ເອົາເປັນຜ້າຝ້າຍກ່ອນ. ແລ້ວແຕ່ ໄລ່ໄປເທື່ອລະຢ່າງ. ໂອ້ ຕາຍໆ ໃຊ່ ຂວາມກໍບໍ່ໄດ້ບັດນີ້. ບໍ່ ອັນນີ້ເປັນ ສີມ່ວງເໝືອນກັນ. ອັນນີ້ເປັນລາຍຂອງຈັງຫວັດບຶງການເດ້ນີ້ ທີ່ອອກມາໃໝ່. ນີ້ນະຄະ ຕົວນີ້ນະ ກໍຈະເປັນລາຍພະຍານາກຕົງນີ້ນະ. ໃຊ່ ນາກຂັນໝາກເບັງ. ຂັນໝາກເບັງຄືອະໄລ ພາສາໄທ? ຂັນບູຊາຄ່ະ. ຂັນໝາກເບັງ. ບາຍສີບໍ? ແມ່ນ ບາຍສີ ຂັນບູຊາ ນຳງານພະ ເຫັນບໍ່? ອັນນີ້ເປັນຜ້າຝ້າຍ. ຜ້າຝ້າຍ ຜ້າດ້າຍປະດິດ. ອັນນີ້ຄືເຂົາມີແພັດເທີນມາໃຫ້ເຫລອ? ໃຊ່ ເຂົາມີລາຍມາໃຫ້. ອໍ ເຂົາມີລາຍຂອງຈັງຫວັດມາໃຫ້ ເຮົາກໍທຳຕາມ. ມັນມີຄົນແກະ ມັນມີຄົນແກະລາຍມາ ຂອງຕົວຈັງຫວັດນີ້ແຫຼະ ມັນມີຄົນແກະລາຍມາ ແລ້ວທີນີ້ເຂົາກໍສົ່ງມາໃຫ້ແຕ່ລະກຸ່ມ ໃຫ້ທໍ. ແມ່ນ ໃຫ້ມັດອອກມາ. ອໍ ໃຫ້ມັດກ່ອນ. ແມ່ນ ໃຫ້ມັດລາຍອອກມາທີ່ເຂົາແກະຫັ້ນແຫຼະ. ແປວ່າແຕ່ລະຄົນມັດອອກມາກໍໄມ່ເໝືອນກັນ. ບໍ່ຄືກັນ ແຕ່ວ່າລາຍດຽວກັນ. ລາຍດຽວກັນແຕ່ໄມ່ເໝືອນກັນ. ແມ່ນ ແຕ່ລະກຸ່ມທີ່ເຮັດອອກມາຊິບໍ່ຄືລາຍ ຊິບໍ່ຄືກັນສະເໝີໄປ. ແມ່ນ ແລ້ວແຕ່ໃຜຊິອອກ. ເຮົາກໍມັດເປັນແບບນີ້. ແມ່ນ ແລ້ວເຮົາກໍມາຍ້ອມ ມາຍ້ອມແລ້ວກໍມາທໍ. ອໍ ແມ່ນ. ມັນກໍຫຼາຍຂັ້ນຕອນຫຼາຍແນວເນາະ. ສ່ວນຊິໄດ້ ຖ້າເຮັດແບບນີ້ກໍໄດ້ລາຄາ ກໍໄດ້ລາຄາແດ່. ອັນນີ້ຂາຍເທົ່າໃດ? ຂາຍຈັ່ງໃດ? ຂາຍເມັດຈັກບາດ? ອັນນີ້ເມັດລະ 350. ອໍ ເມັດລະ 350. ຕົວນີ້ ແລ້ວຄົນໜຶ່ງນີ້ໃຊ້ຜ້າກີ່ເມັດໃນການຕັດຊຸດ? ຄົນທົ່ວໄປ. ທົ່ວໄປໃຊ່ໄໝ? ບໍ່ແມ່ນຄົນອ້ວນ. ຖ້າຕັດເສື້ອກໍ ເອົາຊຸດໜຶ່ງເລີຍ ຊຸດໜຶ່ງເລີຍ. 4 ເມັດ. 4 ເມັດ. ແມ່ນ. ຄັນຄົນອ້ວນ ນີ້ເປັນຊຸດ ເປັນຊຸດເລີຍນີ້. ອໍ ອັນນີ້ 4 ເມັດ. ຄົນ ຄັນຄົນອ້ວນເດ? ຖ້າແບບນີ້ນະບໍ? ຖ້າໄປຕັດເສື້ອຕ້ອງ 2 ເມັດ 50 ຄັນລຸ້ນນີ້. ອຸ້ຍ ກໍບໍ່ໄດ້ຕ່າງກັນຫຼາຍ ອັນນີ້ກໍ 2 ເມັດໜຶ່ງ ອັນນີ້ 2 ເມັດ 50 ກໍບໍ່ໄດ້ຫຼາຍປານນັ້ນ. ເອົາ ຖ້າໄປຕັດແຂນສັ້ນນະໄດ້. ໂອ້ ມີແຂນສັ້ນແຂນຍາວອີກ. ແມ່ນ. ຕາຍແລ້ວ ກູບໍ່ໄດ້ໃສ່ລະແຂນຍາວບັດນີ້ ໄດ້ແຄ່ແຂນສັ້ນບໍ່ 2 ເມັດ 50. ໂອ້ ໜ້າສົງສານ. 2 ເມັດ 50 ໄດ້ແຂນສັ້ນ ຖ້າ 2 ເມັດ 80 90 ນີ້ໄດ້ຢູ່ແຂນຍາວ ຄັນຮຸ່ນນີ້ 3 ເມັດຊະຊັ້ນ. 3 ເມັດກໍໄດ້. ເອົ້າ ບັດນີ້ຜ້າ ອັນນີ້ ອັນນີ້ເປັນຜ້າສະໂຫຼງ. ເຮັດສູ່ຜ້າ. ອັນນີ້ເປັນຜ້າໄໝເດ້. ໄໝ ສຳລັບຜູ້ຊາຍນຸ່ງ. ໃຊ່. ອັນນີ້ສຳລັບຜູ້ຊາຍນຸ່ງ. ເຮົາສັງເກດຍັງໄງ ໄໝແທ້ກັບໄໝໄມ່ແທ້ນີ້? ມັນສັງເກດບໍ່ຍາກ. ເຫລອ? ສຳລັບຄົນທີ່ ເກັ່ງ ເຮັດເປັນ. ແລ້ວຖ້າທຸກຄົນທົ່ວໄປລະ ເຮົາຈະບອກເຂົາຍັງໄງ? ຄົນທົ່ວໄປມັນເບິ່ງບໍ່ອອກ. ເຫລອ? ສ່ຳໃດສ່ຳໜຶ່ງເບິ່ງບໍ່ອອກເດ້. ເຂົາຊິເອີ້ນວ່າໄໝທຽມບໍ? ເຫລອ? ໄໝທຽມນີ້ເຮັດຈັ່ງໃດກໍຕ້ອງທຽມ. ບໍ່ມີວິທີສັງເກດເຫລອ? ສຳລັບຄົນທົ່ວໄປ. ແຕ່ວ່າບາງຄົນເຂົາກໍວ່າເອົາໄປເຜົາໄຟ. ເອົາສົ້ນມັນນີ້ນະໄປເຜົາໄຟ ຖ້າເປັນໄໝແທ້ມັນ ຖ້າເຜົາໄຟຈັ່ງຊີ້ ເຮົາບິດອອກຈັ່ງຊີ້ ຊິເປັນຂີ້ເຖົ່າ. ຖ້າເປັນໄໝທຽມ ຕ້ອງເອົາໄປເຜົາ ຈັ່ງຊິຮູ້. ແມ່ນ ຕ້ອງເອົາໄຟມາຈູດເບິ່ງເດ້ນີ້. ໂອ້ ຖ້າເປັນໄໝແທ້ ຄັນມັນຫຼົ່ນຈັ່ງຊີ້ ເຮົາລູບເອົາຈັ່ງຊີ້ ອັນດຳໆມັນນະ ມັນຊິເປັນຜົງໄປເລີຍ ຖ້າເປັນໄໝແທ້. ຖ້າເປັນໄໝທຽມ ເຜົາປຸບ ມັນຊິ ມັນຊິຫົດເປັນ ຫົດເປັນກ້ອນເລີຍນະ. ອໍ ແມ່ນ ນີ້ລະ ສັງເກດ ຖ້າຄົນເບິ່ງບໍ່ເປັນ ແຕ່ວ່າອັນ ຖ້າເຮົາເຮັດ ເຮົາກໍເບິ່ງເປັນ. ແມ່ນ. ໂອ້ ອັນນີ້ເປັນຜ້າຖົງ. ອັນນີ້ເປັນຜ້າຖົງ. ອັນນີ້ກໍໄໝບໍ? ແມ່ນ ອັນນີ້ກໍໄໝ. ມັນເຫຼື້ອມເນາະ. ເຫຼື້ອມ. ອັນນີ້ເປັນຜ້າຂາວມ້າໂຕນີ້. ຜ້າຂາວມ້າ. ແມ່ນ ສຳລັບພາບໃນງານພິທີຕ່າງໆ ເຊັ່ນ ໄດ້ທຸກງານ. ງານມົງຄົນບໍ? ແມ່ນ ງານໃດກໍໄດ້ ພາບໄປວັດໄປວາ ໄປເຂົ້າໂຄກເຂົ້າປ່າໄດ້ເບິດນັ້ນລະ. ກໍວ່າງານເນາະ ກໍວ່າແມ່ນໃສ່ໄປໄດ້ ແຕ່ງານບໍ່ໃສ່ ງານບໍ່ໄດ້ ມັດຫົວມັດຫຍັງກໍໄດ້ ໄດ້ເບິດທຸກຢ່າງ. ໂອ້ ອັນນີ້ກໍທໍເອງ ທໍເອງ ທຸກຢ່າງ. ປາດ ອັນນີ້ເດ້ຊັ້ນ ໂອ້ ຜືນນີ້ງາມແຮງ ມັນເປັນສີເຫຼືອບແໝ. ອັນນີ້ກໍໄໝເຫລອ? ໃຊ່ ອັນນີ້ກໍໄໝ. ອັນນີ້ກໍໄໝ ອັນນີ້ກໍທໍເອງ. ແມ່ນ ມັນກໍ ມັນຊິເປັນສີເຫຼືອບ ເສັ້ນຢືນເປັນສີມ່ວງຊົມພູແໝ. ເສັ້ນທໍລະ? ເສັ້ນພຸ່ງເປັນສີນ້ຳເງິນ. ອໍ ມັນເລີຍເຫຼືອບ. ແມ່ນ ມັນຕັດກັນ ມັນເລີຍເຫຼືອບ. ມັນຢູ່ທີ່ວ່າເຮົາຢາກຈະເອົາອະໄລປະສົມກັບອະໄລໃຊ່ໄໝ? ແມ່ນ. ຕ້ອງໃຫ້ມັນຂານສີ ຜູ້ເຖົ້າວ່າ ໃຫ້ມັນຂານສີ ມັນຊິເຫຼື້ອມ. ເປັນຜ້າສາມຕະກໍເດ້ນີ້. ບໍ່ຮູ້ຈັກຄືຫຍັງ? ເປັນຜ້າສອງຜືນແໝ. ອໍ ອໍ ຂ້າງນອກເປັນ ສີໜຶ່ງ. ແມ່ນ. ຂ້າງໃນເປັນສີໜຶ່ງ. ຂ້າງໃນ. ອຸ້ຍ ເລີດເນາະ ໄດ້ຄວາມຮູ້ເດ້ນີ້. ເບສິກ ໃສ່ ແລ້ວໃສ່ໄດ້ສອງທາງບໍ່? ແມ່ນ ໃສ່ໄດ້ສອງທາງ. ເອົາ ຄືເລີດແທ້. ຜູ້ໃດຢາກໃສ່ໄປແບບ ຊົມພູກໍໃສ່ທາງນີ້ ຊົມພູກໍໃສ່ທາງນີ້ ຢາກມ່ວງກໍໃສ່ທາງນີ້. ແມ່ນ ຢາກໃສ່ສີນ້ຳເງິນໃສ່ທາງນີ້. ເລີດ. ໃສ່ໄດ້ສອງທາງ ເຫັນບໍ່? ສີມັນຕ່າງກັນເລີຍເນາະ. ແມ່ນ ນີ້ ກໍຕ່າງ ເບິ່ງ ມັນຄົນລະ ແມ່ນ ນັ້ນເລີຍອະ. ມັນຄົນລະເທັກເຈີ ມັນໄດ້ຄວາມຮູ້ເນາະ. ແມ່ນ. ຮູ້ເລື່ອງຜ້າຂຶ້ນໄປອີກເລີຍເດ້ນີ້. ໂອ້ຍ ຮູ້ເລື່ອງຜ້າຂຶ້ນໄປ. ແມ່ນ. ຈາກບໍ່ມີຄວາມຮູ້ ເມື່ອນີ້ກໍໄປກາງກີ່ຂຶ້ນຕ່ຳ. ມັນງ່າຍກະໃຄ ງ່າຍເບິດນັ້ນລະ ຄັນມີຄວາມຕັ້ງໃຈ. ບໍ່ດອກ ຊິເປັນຍາດອາຊີບເນາະ. ຍັງມາຫາຍາດອາຊີບຄື ຢາກອອກງານຄູ່ຕິ. ບໍ່ຢາກຂັບລົດທົວເດ້. ບາດນີ້ຢາກຮູ້ ພໍເບິດຈາກງານແລ້ວນີ້ ຄວາມເອັນເຕີເທນເຈົ້າຂອງນີ້ເຮັດອີ່ຫຍັງ? ຫື? ຄວາມສະໜຸກສະໜານໃນຊີວິດ ຄວາມສະໜຸກສະໜານ ມີບໍ່ ຫຼືວ່າຕຳແຕ່ຜ້າ? ມີ ເປັນຫຍັງຊິບໍ່ມີ ໄປໝໍຮ້ອງໝໍລຳໝູ່ໃດກໍໄປເບິດນັ້ນລະ ໄປຫາອາຫານຕາເນາະ. ບໍ່? ມີອາຫານຕາພ້ອມ? ມີແຫຼະເນາະ. ໂອ້ຍ ສັນບໍ່ເຄີຍໄປ ສັນເບິ່ງ ໄປຫັດໄປແດ່ເດີ ຢ່າຊິມາອັກຢູ່ແຕ່ໝ່ອງໃດ ໃຫ້ມັນມີຄວາມເປີດ ເຖົ້າແລ້ວກໍນອນ ໃຫ້ມັນມີຄວາມເປີດໃນໂລກກວ້າງແດ່. ມັນມີຫຍັງໝໍລຳນີ້ ເວົ້າໃຫ້ຟັງດູ. ໂອ້ຍ ມັນກໍໄປດ້ວຍຄວາມສະໜຸກສະໜານ ມັນຊິມີອີ່ຫຍັງ? ບໍ່? ອາຫານຕາຫຼາຍ ອາຫານຕາຫຼາຍ ຜູ້ຊາຍຫຼາຍ. ໄປກໍໄດ້ແຕ່ເບິ່ງລະແມ່ ບໍ່ໄດ້ຫຍັງດອກ. ເອົາ ອີ່ຫຍັງໄປແຕ່ເບິ່ງ ກໍບໍ່ເປັນຕາໄປແລ້ວເນາະສູ. ເອົາ ກໍຊິໄປເອົາມັກເອົາແຕ່ແນວດຽວ ຜູ້ໃດຊິໄປ? ບໍ່ໄດ້ວ່າຊິໄປເດີ. ໄປມ່ວນຊື່. ເຮົາກໍໄປມ່ວນໄປຊື່ນ. ໂອ້ ເຮົາກໍເຮັດງານມາເນາະ. ເຮົາກໍເຮັດງານມາຈັ່ງຊີ້ ເຮົາກໍໄປຜ່ອນຄາຍ. ບໍ່ເມື່ອຍບໍ? ໄປເຕັ້ນໄປ ເອົາ ຄັນເມື່ອຍກໍຊິໄປເຕັ້ນເຮັດຫຍັງ ກໍໄປນັ່ງເບິ່ງ. ໂອ້ ກໍສະຫຼາດຢູ່. ກໍສະຫຼາດຢູ່ເນາະ. ໂອ້ ສະຫຼາດຕົວນີ້ ກໍໄປນັ່ງເບິ່ງຊື່ໆ ກໍບໍ່ໄປເຕັ້ນ. ກໍໄປນັ່ງເບິ່ງຊື່ໆ ເຮົາກໍບໍ່ໄປເຕັ້ນລະເນາະ. ຄັນມື້ໃດເຮົາບໍ່ເມື່ອຍກໍບໍ່ຮັບປະກັນລະ ບາງຫັ້ນ. ອັນ ກໍຊິໄດ້ມາສຳພາດບໍ? ໄປເຫັນນັ້ນ ມື້ນັ້ນບໍ່ເຄີຍເຫັນ ບໍ່ເຄີຍຮູ້ຈັກເທີເລີຍເດ້. ສັນບໍ່ຮູ້ຈັກເທີ. ຖ່າຍອັນ MV ຂອງນາງບິກກີ້ ສີນານວນ. ໂອ້ ແມ່ຄ້າກ໋ວຍຕຽວ ແມ່ຄ້າກ໋ວຍຕຽວ. ສັນໄປເຫັນເທີ ສັນກໍເລີຍວ່າ ດຽວໃຫ້ນ້ອງຂຶ້ນຮູບໃຫ້ ຕຶ້ງຕົງນີ້. ສັນເຫັນເທີແລ້ວ ສັນກໍຄິດໜ້າເທີບໍ່ອອກວ່າ ເອົ້າ ມັນເປັນໃຜວະ ອີນ້ອຍໆນີ້ ມັນເປັນໃຜ? ເຫັນກໍຄິດ ເພາະວ່າມັນກໍແຕ່ງຄັກເນາະ. ບາດນີ້ອັນ ກໍເລີຍເວົ້າກັບແຟນຜູ້ກຳກັບວ່າ ດຽວຄິດໜ້ານ້ອງອອກໄໝ ດຽວເອົາຮູບໃຫ້ດູວ່າຮູບໃຜ ວ່າຊັ້ນ. ກໍສົ່ງໜ້າຮູບປົກກະຕິໄປ ນ້ອງຖາມວ່າ ໃຄຄະ ວ່າຊັ້ນ. ກໍແມ່ຄ້າກ໋ວຍຕຽວໄງ ວ່າຊັ້ນ. ກໍຈິງເຫລອ? ກໍເລີຍວ່າ ກໍເລີຍ ດຽວອັນ ເບິ່ງ ເພາະວ່າສັນເຫັນເທີໃນເຟສບຸກ ເຫັນໃນເຟສບຸກວ່າອັນ ເຮັດຫຍັງແດ່ ດ້ວຍຄວາມແປກໃຈຄື ເອົ້າ ທຳພວກນີ້ເລີຍເຫລອ? ສັນໄມ່ໄດ້ຄິດວ່າ ບໍ່ເປັນ ບໍ່ຄິດວ່າຊິມາເຮັດ. ໃຊ່ ໃຊ່ ສັນຄິດວ່າເທີອາດຈະເປັນແບບວ່າ ໄປຫາຕີວອນເລ່ແດ່ ໄປໝໍລຳ ໄປຫຍັງຂອງເທີໄປຈັ່ງຊີ້ນະ ອາດຊິມີອາຊີບ ອາດຊິເປັນແບບເຊລ ໄປຂາຍຂອງ ໄມ່ຄິດວ່າຈະເປັນ ທູດວັດທະນະທຳວ່າຊັ້ນເຖາະ ບໍ່ ກະເທີຍວັດທະນະທຳ ແມ່ນ ສາຍວັດທະນະທຳ ເຄີຍເຫັນໃນອັນຊຸມອັນນັ້ນ ຄ້ຽວໝາກບໍ່ນີ້? ເອົາ ແຕ່ກ່ອນເວົ້າເພິ່ນວ່າຄ້ຽວໝາກ ບໍ່ຕົວະເດ້ ฉัນຄ້ຽວ ຄ້ຽວຄັກ ຄ້ຽວຈົນແຂ້ວດຳ ແມ່ນ. ເອີ ບັດນີ້ຄືເຊົາ? ເອົາ ກໍເຊົາຕົວະເນາະ. ເພາະວ່າ ມັນບໍ່ເປັນຕາເບິ່ງ. ໂອ້ ບໍ່ສວຍ. ເອີ ອັນມັນບໍ່ສວຍ. ເອີ ເຮົາແຮ່ງໃຫຍ່ຂຶ້ນມາເທົ່າໃດ ເຮົາແຮ່ງໄປເຫັນຊະສ່ວນມາກ. ເອີ ຄົນສ່ວນມາກໄມ່ຊອບ ເຂົາວ່າມັນສົກກະປົກ. ເຮົາກໍເລີຍໄມ່ຄ້ຽວ. ເຮົາກໍເລີຍວ່າ ເອີ ບັດນີ້ເຖິງເຮົາໄປຫຼິ້ນນຳໝູ່ຈັ່ງຊີ້ນະ ຊິຖືກະຕ່າໝາກອຸຍຸອຸຍຸໄປນັ່ງເວົ້ານຳເຂົາ ວາກໆຢູ່ ເຮັດຈັ່ງໃດ? ເອີ ມັນກໍບໍ່ເປັນຕາເບິ່ງ ກໍເລີຍວ່າ ເອີ ມັນເຊົາໄດ້ບໍ່ ຄັນຕັ້ງຄວາມຄິດເຈົ້າຂອງ. ມັນຕິດບໍ່? ແມ່ນ ມັນຕິດເດ້. ເຫລອ? ฉัນຄ້ຽວມາແຕ່ອອກໂຮງຮຽນມາ ฉัນກໍຄ້ຽວເລີຍ. ຊ່ວງໄປໂຮງຮຽນກໍຫ່າງໆ. ອໍ ກໍຄ້ຽວແດ່ ຫາກບໍ່ອັນນັ້ນປານໃດ. ນັ້ນແຫຼະ ເພາະວ່າເຫັນລູກມັນຕ່າງກັນໄງ. ພີ່ຢາກຮູ້ວ່າຕອນທີ່ບິກຕິດຕໍ່ໃຫ້ມາຫຼິ້ນນະ ອີ່ຫຍັງຄືລັບໄປຫຼິ້ນນຳເຂົາ? ເອົ້າ ຢູ່ຊື່ກໍຫຼິ້ນ. ຊ່ວງນັ້ນກໍເຮັດຜ້າຢູ່ບ້ານນີ້ແຫຼະ ມັນວ່າ ອ້າຍເຈົ້າໄປຊ່ອຍແດ່. ຮ້ອງອ້າຍ. ມັນຮ້ອງແຕ່ອ້າຍ. ເອີ ບິກກີ້ຫັ້ນ. ເອີ ອ້າຍເຈົ້າໄປຊ່ອຍຂ້ອຍແດ່ວ່າຊັ້ນວ່າ. ເອີ ຂ້ອຍຊິໄປຖ່າຍອັນນັ້ນ MV. ເອີ ມຶງຊິໃຫ້ອ້າຍໄປຫຼິ້ນເປັນຫຍັງ? ໄປເປັນແມ່ຄ້າກ໋ວຍຕຽວນີ້ແຫຼ້ວວ່າຊັ້ນວ່າ. ເອີ ມັນກໍມາຄຸມເອົາ. ຕອນແລກຢາກເຮັດບໍ່? ໂອ້ຍ ເອົາແຕ່ເຂົາຊິພາໄປເຮັດແຫຼ້ວ ໄປຖ່າຍຊ່ອຍຂ້ອຍແດ່ກໍວ່ານ້ອງເນາະ. ເຄີຍບໍ່ ເຂົາບອກບໍ່ວ່າເຂົາຊິໃຫ້ແຕ່ງເປັນຈັ່ງໃດ ຮູບແບບ? ບໍ່ແລ້ວ ບໍ່ບອກເລີຍ. ເອີ ບອກວ່າເປັນແມ່ຄ້າກ໋ວຍຕຽວ ກໍຄິດວ່າໃສ່ອຽມໃສ່ຫຍັງໄປບໍ? ฉัນກໍບໍ່ໄດ້ຊີຣຽສພ້ອມວ່າເຂົາຊິແຕ່ງໃຫ້ຈັ່ງໃດ ກໍວ່າໄປຖ່າຍເນາະ. ໄປຖ່າຍຈັ່ງໃດມັນກໍຕ້ອງໄດ້ແຕ່ງ. ກໍຄິດວ່າ ແມ່ນ ກໍຄິດວ່າເອົາແຕ່ງກໍແຕ່ງ ກໍເລີຍວ່າຈັ່ງຊີ້ແຫຼະ. ເອີ ມາແຕ່ງໂລດມື້ນັ້ນ ເຂົາກໍວ່າໃຫ້ຈັດການໃຫ້ໂລດແຫຼ້ວ ກໍເພິ່ງເວີບເພິ່ງເວີບໄປຫັ້ນນີ້ມື້ນັ້ນ. ແລ້ວກໍເຮັດຄື ແລ້ວຕອນສະແດງຫັ້ນ ຮູ້ສຶກວ່າມັນຍາກບໍ່ ໃນການເຮົາທີ່ຊິຢູ່ຊື່? ໂອ້ ອັນ ບໍ່ຄິດວ່ານັ້ນ ມັນກໍບໍ່ອັນນັ້ນເນາະ ຊົ່ວມັນຊິໄດ້ເນາະ ຈັກເຮົາຊິຫຼິ້ນໄປຈັ່ງໃດຫັ້ນແໝ. ເອີ ເຮົາບໍ່ຮູ້ຈັກຫັ້ນນະ. ຮູ້ສຶກວ່າຍາກບໍ່? ອໍ ມັນກໍບໍ່ຍາກປານໃດ. ແປວ່າຄວາມເປັນ ມີຄວາມສາຍເລືອດນັກສະແດງນີ້ມັນຢູ່ໃນໂຕຢູ່ແລ້ວວ່າຊັ້ນເຖາະ. ແມ່ນ ເຮົາກໍຫຼິ້ນໄປຊັ້ນແຫຼ້ວ ເຮັດຈັ່ງໃດກໍເຮັດ. ແມ່ນ ຄິດວ່ານັ້ນ ເພິ່ນບອກໃຫ້ເຊົາຍາມໃດພຸ້ນແຫຼ້ວ ກໍເຊົາຕົວະ ກໍຫຼິ້ນໄປຈັ່ງຊັ້ນແຫຼ້ວ. ເອີ ເອີ ຈັກຊິເຮັດຈັ່ງໃດດອກ ເຂົາວ່ານັ້ນ ອັນໄປຖ່າຍກໍໄປນຳເຂົາ ເອີ ຖ່າຍແລ້ວໆ ຖ່າຍແລ້ວໆ ວ່າຊັ້ນວ່າ ຖ່າຍແລ້ວ ເອີ ຊັ້ນກໍຊິເມືອແລ້ວ ເອີ ຮູ້ຈັກວ່າແລ້ວກໍແລ້ວເທົ່ານັ້ນ ຊັ້ນວ່າ ກໍບໍ່ໄດ້ອີ່ຫຍັງ. ແປວ່າໃນສາຍອາຊີບນີ້ກະ ສ່ວນ ຄືງານອະດິເລກນີ້ ງານຫຼັກຄືຕ່ຳຜ້າ. ແມ່ນ ແຕ່ວ່າຄັນຫຼິ້ນ MV ຫຼິ້ນຫຍັງນີ້ກໍຮັບຄືກັນ ໃຫ້ໄປເຮັດກໍເຮັດໄດ້. ແມ່ນ ກໍເຮັດໄດ້ເບິດ. ອັນ MV ບິກນີ້ເປັນ MV ຕົວແລກເລີຍບໍ່ທີ່ ໂອ້ ຫຼິ້ນ? ຕົວແລກແຫຼະເນາະ ฉัນກໍບໍ່ເຄີຍເຮັດຈັກເທື່ອນັ້ນລະ ເຫັນແຕ່ເຂົາລະໄປຫຼິ້ນ ກໍເບິ່ງ ເອີ ກໍເບິ່ງໄປ ກໍຫົວຂວັນເຂົ້າໄປ ບັດນີ້ ມາຖືກເຈົ້າຂອງ ໂອ້ຍ ມັນເປັນຕາຢາກຫົວ ໄປເຫັນເຈົ້າຂອງມັນພາເຮັດອີ່ຫຍັງຊັ້ນດອກ. ກໍມ່ວນໄປອີກແບບ ເອີ ແມ່ນບໍ່? ກໍມ່ວນໄປອີກແບບ ມັນໄດ້ປ່ຽນອິລິຍາບົດເນາະ. ແມ່ນ ມັນກໍບໍ່ຈຳເຈ. ເຫັນບໍ່ ຊັ້ນນັ້ນ ຂະໜາດເຮົາບໍ່ໄດ້ຖ່າຍ MV ບໍ່ໄດ້ຢູ່ໃນກອງຖ່າຍ ເຮົາຍັງມາຫຼິ້ນອັນນັ້ນເດ. ເອີ ຢູ່ລົດສຸກ ເອີ ເຮົາກໍຍັງ ເປັນຕາຢາກຫົວ ວ່າຊັ້ນນະ. ເອີ ຊ່ວງນັ້ນຍັງໄປເຮັດຄອນເທັນໄດ້ອີກຢູ່. ເອີ ແລ້ວບັດນີ້ນອກຈາກເຮັດສອງຢ່າງນີ້ກໍບໍ່ໄດ້ເຮັດຫຍັງລະ? ແມ່ນ ເຮົາກໍບໍ່ຄິດວ່າໄດ້ເຮັດບໍ່ ເຮົາກໍໄປໄຮ່ໄປນາຫັ້ນແຫຼ້ວ ໄປນຳຮົ້ວນຳສວນ ໄປເຮັດວຽກທົ່ວໄປ. ແມ່ນ ຕ້ອງໄປຫາທາງໄມ້ທາງໄຫຼຢູ່ພຸ້ນ. ຄັນມີເດັກນ້ອຍຄົນໜຶ່ງນີ້ມັກເຮົານີ້ ເປັນເຮົາ ເຫັນເຮົາເປັນ FC ເລີຍນີ້ ເປັນແບບຢ່າງ ເຮົາຊິແນະນຳເຂົາຈັ່ງໃດ ໃນການເຮັດອາຊີບນີ້ພວກນີ້? ບໍ່ຢາກອັນນັ້ນປານໃດດອກ ແຕ່ວ່າຖ້າມີຄົນແບບສົນໃຈຈັ່ງຊີ້ ຊິບອກຕະຫຼອດເດ້ວ່າ ຕ້ອງແບບວ່າມີຄວາມຕັ້ງໃຈ ແລ້ວກໍມີຄວາມພະຍາຍາມຄັກອີ່ຫຼີ ຖ້າມາເຮັດແບບນີ້ ມັນບໍ່ງ່າຍເນາະ. ແມ່ນ ມັນບໍ່ໄດ້ງ່າຍ ແຕ່ວ່າມັນກໍບໍ່ໄດ້ຍາກ ຄັນມີຄວາມຕັ້ງໃຈ. ແມ່ນ ຖ້າມີຄວາມຕັ້ງໃຈຫັ້ນນະ ເຮົາຕ້ອງທຳງານທຸກຢ່າງຫັ້ນລະ ບໍ່ວ່າງານໃດກໍຊ່າງ ເຮົາຕ້ອງເດີນດ້ວຍ ເຂົາເອີ້ນວ່າເດີນດ້ວຍຄວາມສຸກ. ແມ່ນ ຖ້າເດີນໄປແລ້ວ ຈັກວ່າສຸກ ຈັກວ່າທຸກປົນກັນ ບັດນັ້ນເຖິງຄິດຢູ່ ຢ່າເດີນ. ແມ່ນ ມັນເມື່ອຍ. ເອີ ເອີ ແຕ່ຄັນເຮັດໄດ້ກໍເຮັດ. ແມ່ນ ຖ້າເຮັດໄດ້ກໍ ຖ້າພໍເຮັດໄດ້ຢູ່ກໍເຮັດຫັ້ນນະ. ແຕ່ກໍຢາກບອກວ່າມັນບໍ່ໄດ້ງ່າຍນະ. ແມ່ນ ແຕ່ວ່າມັນກໍບໍ່ໄດ້ງ່າຍສະເໝີໄປ ມັນກໍມີອັນຍາກເຂົ້າມາຫາ ຄືຈັ່ງເຮົາເຮັດຈັ່ງຊີ້ ฉัນກໍເຄີຍເຈີເດ້ ຄືຈັ່ງວ່າເຮັດຈັ່ງຊີ້ເປັນຕາງ່າຍເດ້ ຄືຈັ່ງເຈົ້າໄປເຮັດແມ່ນບໍ່? ບໍ່ ຫາເທື່ອ ບໍ່ງ່າຍຈັກເທື່ອ ມັນຖືກອັນຍາກຈັ່ງຊີ້ນະ ມັນຖືກບ່ອງຍາກກໍຍາກ ຍາກຈົນວ່າຄົນເຮັດເກັ່ງໆນີ້ເຮັດເອົາບໍ່ໄດ້. ເຮັດຈັ່ງໃດ? ບາງເທື່ອ ແກ້ບັນຫາຈັ່ງໃດບັດນີ້? ກໍປ່ອຍໄປ ກໍຢ່າມັນຊີ້ບໍ? ແມ່ນ ເຮົາກໍຈັ່ງກັບຄືນມາເຮັດ ເອົາໃຈດີສູ້ ໃຈຮ້າຍກໍໜີ. ແມ່ນ ຖ້າແບບວ່າມີແຕ່ໃຈຮ້າຍຕໍ່ໃຈຮ້າຍ ມັນໄປບໍ່ໄດ້ນະ. ເຮົາຕ້ອງເດີນດ້ວຍຄວາມສຸກ ຢ່າໄປເດີນດ້ວຍເທິງສຸກເທິງທຸກ. ມັນບໍ່ເປັນຕາຢູ່ ມັນບໍ່ເປັນຕາເຮັດ ງານມັນບໍ່ເດີນນະ. ພູມໃຈໃນເຈົ້າຂອງບໍ່? ທີ່ເຮັດມານີ້ ຮູ້ສຶກພູມໃຈໃນເຈົ້າຂອງເລື່ອງຫຍັງທີ່ສຸດເລີຍ? ເວົ້າພື້ນວ່າ ອັນພູມໃຈໃນເຈົ້າຂອງບໍ່ຕິ? ມັນກະມີອັນຖືກຕາເຈົ້າຂອງແດ່ ອັນບໍ່ຖືກຕາເຈົ້າຂອງແດ່ ໃນໂຕຂອງເຈົ້າຂອງ. ພູມໃຈອີ່ຫຍັງທີ່ສຸດ? ກະວ່າເຈົ້າຂອງເຮັດນຳຈັ່ງຊີ້ລະ ເຮັດເປັນ ທັງທີ່ແບບວ່າ ຄົນສ່ວນມາກພາຍນອກພຸ້ນນະ ເຂົາເຈົ້າກໍເຮັດທົ່ວໄປ ແຕ່ວ່າໃນເຂດເຮົານີ້ ກະວ່າຊັ້ນລະຢືນໜຶ່ງ ແມ່ນ ກະວ່າ ກະຄືໃນຄວາມເຈົ້າຂອງເດ້ ກະວ່າເຈົ້າຂອງນີ້ລະ ທີ່ສຸດ ຢືນໜຶ່ງ ຢູ່ໃນເຂດນີ້ ທີ່ສຸດແລ້ວ ແມ່ນ ທີ່ສຸດ. ໂອເຄ ຫັ້ນນະ ເຮົາກໍເອົາຄວາມໝັ້ນເຈົ້າຂອງຢູ່ ແຕ່ວ່າຫັງບໍ່ໝັ້ນອອກໜ້າອອກຕາປານໃດຫັ້ນນະ. ເຮົາກໍໝັ້ນໃຈໃນພື້ນທີ່ຂອງເຮົາເນາະ. ແມ່ນ ເຮົາກໍໝັ້ນຢູ່ໃນເຂດພື້ນທີ່ຂອງເຮົາ. ແຕ່ຄືເຂົາຮຽກວ່າ ກໍຖືວ່າປະສົບຄວາມສຳເລັດລະ ເພາະວ່າ ແມ່ນ ໃຜກະມາຫາ ໃຊ່ ຈາກທີ່ໄປນັ່ງຢູ່ນຳນີ້ກະໂທລະສັບຕະຫຼອດ ມີຜູ້ນັ້ນຜູ້ນີ້ ແມ່ນ ໂທມາສັ່ງຕະຫຼອດຈັ່ງຊີ້ນະ. ແລ້ວອີກຢ່າງບາດນີ້ ຄືລູກຄ້າເຮົານີ້ ມັນບໍ່ໄດ້ແຄ່ຢູ່ໃນເຂດຂອງບໍລິເວນທີ່ເຮົາຢູ່ ມັນຍາວໄປເຖິງຂ້າມຈັງຫວັດໄປກໍມີ. ດັງ ໃຊ່ ດັງນະເນຍ. ແມ່ນ ອອກຂ້າມຈັງຫວັດໄປກໍມີ ຢູ່ນອກປະເທດກໍຍັງມີ. ເຫລອ? ໃຊ່ ຜ້າຄຸມໄຫຼ່ ດັງຂະໜາດນັ້ນເລີຍເຫລອ? ແມ່ນ ຜ້າຄຸມໄຫຼ່ນີ້ເຊື່ອບໍ່? ລອບທີ່ເຈົ້າໄປນະ ຂ້ອຍຍັງເກັບບໍ່ທັນແລ້ວ ຍັງເຫຼືອຜ້າອີກ 15 ຜືນ. ເຊື່ອບໍ່ວ່າ ຊັ້ນຕັດມື້ນັ້ນນະ 15 ຜືນ ລູກຄ້າຮົງກົງມາເໝົາໄປ 10 ຜືນ. ເລີດນະ. ໃຊ່ ພາວໄໝ? ມີຄວາມສຸກແບບພູມໃຈມາກໄໝ? ແມ່ນ ເຮົາຕັດປຸບ ບໍ່ແມ່ນເປັນຍ້ອນຊຸມຊັ້ນໄປບໍ? ບໍ່ຄ່ະ ບໍ່ກ່ຽວ ກ່ອນໜ້ານັ້ນ. ບໍ? ວ່າແມ່ນຊຸມອ້າຍໄປກໍເລີຍຂາຍດີ. ບໍ່ ຫຼັງຈາກຕົ້ມຂາຍກັນແລ້ວ. ໄປຫາເວົ້າເດ້ ໄປຫາຄົນເວົ້າ ວ່າຊິມາເວົ້າພື້ນເຮົາ. ບໍ່ເປັນຫຍັງ ໃຫ້ມັນເປັນບັນຫາຂອງເຂົາ. ໂອ້ ຕິ ແມ່ນ ບັນຫາຂອງເຂົາກໍມີກໍຢ່າ ອັນນັ້ນກໍເປັນບັນຫາຂອງຄົນນັ້ນໄປ. ເອົ້າ ບັດນີ້ຢາກໃຫ້ຝາກທ້າຍລາຍການແດ່ ຝາກປະໂຫຍກໜຶ່ງ ຈະຝາກຈັກປະໂຫຍກໄວ້ທ້າຍລາຍການ? ຄົນທົ່ວໄປ ຄືວ່າຫັ້ນນະ ເຮົາເວົ້າມາແຕ່ເລີ່ມແລກ ເຮົາເປັນແບບນີ້ ຜູ້ອື່ນຊິມອງເຮົາວ່າແບບໃດກໍຊ່າງ ເຮົາຕ້ອງເດີນດ້ວຍຄວາມສຸກເຈົ້າຂອງ ກັບງານທີ່ເຈົ້າຂອງຮັກ ເຮົາກໍຕ້ອງເດີນໄປເລື້ອຍໆ ຢ່າໄປສົນໃຈກັບຄຳນິນທາກັບອີ່ຫຍັງ ເພາະວ່າມັນຊິເດີນເຮັດງານຂອງເຈົ້າຂອງມັນລຳບາກຫັ້ນນະ. ເຮົາຕ້ອງເດີນດ້ວຍຄວາມສຸກ ຄືຈັ່ງບອກຫັ້ນລະ ເຮັດຫຍັງກໍຊ່າງຕ້ອງເດີນດ້ວຍຄວາມສຸກ ຢ່າເດີນດ້ວຍຄວາມທຸກປົນສຸກ. ໃຫ້ມີຄວາມສຸກ. ແມ່ນ ໃຫ້ມີຄວາມສຸກໄວ້ກ່ອນກັບໂຕເຈົ້າຂອງ ແລ້ວເຮົາກໍຊິເຮັດຫຍັງໄດ້ລາບລື່ນໄປເລື້ອຍໆ. ຖືວ່າເປັນຄົນມອງໂລກໃນແງ່ບວກ ແມ່ນ ພໍສົມຄວນ. ແມ່ນ ອາດຈະດ້ວຍພື້ນຖານຄອບຄົວທີ່ດີເນາະ. ໃຊ່ ແຕ່ມັນກໍໄມ່ສະເໝີໄປ ບາງຄອບຄົວເຂົາເຈົ້າກະບໍ່ໂອເຄ ຄືບໍ່ ແບບວ່າຫັ້ນລະ ແຕ່ວ່າເຮົາກະຢ່າໄປຍຶດຖືຈົນໃຫ້ມັນມາກົດດັນເຈົ້າຂອງ ຄືປ່ອຍໄປຕາມການເວລາໄປເລື້ອຍໆຫັ້ນນະ. ເຮົາກະເບິ່ງແຍງເຈົ້າຂອງໄປນຳຫັ້ນລະ ຢ່າໄປອັນນັ້ນຄັກຫຼາຍ. ຢ່າໄປຄິດຄັກຫຼາຍ. ແມ່ນ ຢ່າໄປຄິດຫຼາຍຫັ້ນນະ ມັນຊິເປັນທຸກເຈົ້າຂອງ. ແລ້ວກໍລ່າເລີງໄປ. ເປັນຄົນຄິດດີນະນີ້. ແມ່ນ. ເອົ້າ ບັດນີ້ຝາກຊ່ອງທາງການຕິດຕໍ່ ຊ່ອງທາງການຕິດຕາມ ຫຼືວ່າຜົນງານເລັວໆນີ້ໄວ້ໃຫ້ຄົນທີ່ເພິ່ນຟັງນີ້ ເພິ່ນເອົາ ບາງເທື່ອເຂົາເຈົ້າຢາກຕັດຜ້າ ຢາກໄດ້ຜ້າຄຸມໄຫຼ່ໄປຝາກໄປຫຍັງຊີ້ນະ ເຮົາຊິໄດ້ມີຊ່ອງທາງການຕິດຕໍ່. ຊ່ອງທາງການຕິດຕໍ່ນີ້ ເຟສບຸກ ເຟສບຸກກໍມີ ເອົາຂຶ້ນບໍ່? ປິ່ງຂຶ້ນຕົງນີ້. ປິ່ງຂຶ້ນກໍໄດ້ ດຽວຊິເອົາຂຶ້ນ ດຽວຊິໃຫ້ເພິ່ນເອົາຂຶ້ນໃຫ້. ມີລາຍ ມີຫຍັງ ໄອຈີ ມີຫຼິ້ນໄອຈີດ້ວຍ. ແມ່ນ. ຕໍ່ໆ ກໍຫຼິ້ນ. ຫຼິ້ນເບິດຄ່ະ. ແຕ່ວ່າບໍ່ຄ່ອຍອັບ. ກໍອັບລະເນາະ. ອັບຢູ່ເນາະ. ໄມ່ຄ່ອຍເຫັນ. ແບບວ່າຈັ່ງຊີ້ແມ່ນບໍ່ ລູກຄ້ານີ້ເຮົາບໍ່ຫາກະອັບ ເພາະວ່າເຮົາເຄີຍ ລູກຄ້າເຮົານີ້ມັນເຫັນມາແຕ່ດົນ. ຄືເຮົາລົງໄປຕັ້ງແຕ່ດົນດີແມ່ນບໍ່ລະ ລູກຄ້າເກົ່າໆເຮົານີ້ ສ່ວນມາກຊິຫວນກັບຄືນມາເດ້. ແມ່ນ ເຂົາຊິຫວນກັບຄືນມາເລື້ອຍໆ ບໍ່ແມ່ນວ່າລູກຄ້າເຮົານີ້ມີແຕ່ໜ້າໃໝ່ໄປເລື້ອຍ ໜ້າເກົ່າຈັກໄວ້ໃສບໍ່ຮູ້ເລື່ອງ. ຄັນເປັນຈັ່ງຊັ້ນ ສະແດງວ່າຂອງເຮົາມັນບໍ່ປານໃດເດ້. ເຮົາໄມ່ປະສົບຜົນສຳເລັດ. ແມ່ນ ມັນບໍ່ປານໃດ ຖ້າລູກຄ້າ ເກົ່າໆ ຄົນເດີມກັບມານີ້ ຕັ້ງແຕ່ລຸ້ນເຮົາເຮັດຜ້າທີແລກກັບມາ ແມ່ນ ອັນນັ້ນກໍສະແດງວ່າຜົນງານເຮົານີ້ມັນໝັ້ນຄົງ. ແມ່ນ ມັນເປັນທີ່ປະຈັກ ມັນເປັນທີ່ເລື່ອງລື. ແມ່ນ. ເຮົາກໍເວົ້າຂຶ້ນເອຂຶ້ນເລີຍເນາະ. ແມ່ນ ເລີດ. ຄືຈັ່ງວ່າເຮັດຜ້າໄໝຈັ່ງຊີ້ ມັນບໍ່ແມ່ນຂອງໃກ້ເດ້ແມ່. ມີຢູ່ໄໝ? ຜ້າໄໝເຮົາຢູ່ຈັງຫວັດບຶງການຈັ່ງຊີ້ ສົ່ງໄປພຸ້ນນະ ບຸລີລຳພຸ້ນນະ. ເຂົາສັ່ງຕະຫຼອດ ບຸລີລຳນີ້ສັ່ງຕະຫຼອດເດ້. ແປວ່າເຮົາກໍມີຝີມືທົ່ວເລີຍ ໄມ່ໄດ້ມີແຄ່ໃນຈັງຫວັດ. ແມ່ນ ບໍ່ໄດ້ມີແຄ່ໃນຈັງຫວັດ. ໂອ້ ສັນບອກແລ້ວ ສຸດຍອດ ຍັງເວົ້າສູ່ຟັງແລ້ວ. ມັນຂ້າມຈັງຫວັດ ຂ້າມປະເທດໄປກໍມີ. ແມ່ນ ລູກຄ້າເຮົານະ ແຕ່ວ່າເວົ້າເພິ່ນວ່າ ໃນຊ່ອງທາງການຕິດຕໍ່ໃນໂຊຊຽວອີ່ຫຍັງ ເຮົາກະດົນໆ ເຮົາກະຈັ່ງລົງເທື່ອໜຶ່ງຈັ່ງຊີ້ນະ. ແມ່ນ. ດຽວທີມງານຂຶ້ນປິ້ງຕົງນີ້ນະຄະ ແມ່ນ ທີມງານການຕິດຕໍ່ຂອງນ້ອງ. ຈ້າ. ໂອເຄ ຢາກໄດ້ຜ້າກະຕິດຕໍ່ຫາເພິ່ນເນາະ. ແມ່ນ ຕິດຕໍ່ໄດ້ເລີຍ. ແຕ່ວ່າໂທມາໄດ້ຕະຫຼອດຍາມມື້ເວັນ. ຖ້າເກີນ 4 ທຸ່ມໄປແລ້ວນີ້ ນອນ. ແມ່ນ ນອນ. ບໍ່ ກໍເປັນໄປຫາເບິ່ງໝໍລຳ. ແຕ່ວ່າກໍບໍ່ແນ່ເດ້ ກໍໄປ. ແມ່ນ ໄປ ແລ້ວມື້ໃດໄປໝໍລຳໂທມາເລີຍຄ່ະ ສອດແຈ້ງກໍໄດ້. ໄປເບິ່ງໝໍລຳກໍໄດ້ສຽງເຂົາໂທຢູ່. ເອົາ ໄດ້ຕະຫຼອດ ຄັນໄປເບິ່ງໝໍລຳ. ໂທມາຮອດສອດແຈ້ງພຸ້ນກໍໄດ້. ບໍ່ເບິ່ງບໍ່ໝໍລຳ? ເທິງເບິ່ງເທິງອັນນັ້ນກໍຕ້ອງເອົາງານລະຄ່ະ ໄປໝໍລຳກໍຕ້ອງ ຄັນງານເຂົ້າມາກໍຕ້ອງເອົາລະເນາະ. ໂອ້ ສຸດຍອດ ສຸດຍອດ. ຜູ້ໃດໂທມາສັ່ງຜ້າຈັ່ງຊີ້ ໂອ້ຍ ຂ້ອຍໄປໝໍລຳບໍ່ຮັບງານອີ່ຫຍັງ ໂອ້ຍ ຕາຍແລ້ວ ກໍຮັບຄືເກົ່າ ໂອ້ຍ ກໍຮັບຄືເກົ່າ. ແມ່ນ ເມົາປານໃດກໍຕ້ອງຮູ້ເລື່ອງ. ເມົາພ້ອມ. ເມົາກໍເມົາລະເນາະ ໄປໝໍລຳບໍ່ເມົາຊິໄປເຮັດຫຍັງຄະ. ເລີດ. ຂອບຄຸນມາກວັນນີ້ທີ່ມາໃຫ້ສຳພາດ ເວລາກໍນ້ອຍນິດເນາະ ຍັງສະຫຼະເວລາມາໃຫ້ເອື້ອຍ. ແມ່ນ. ກະດີທີ່ວ່າຢາກໃຫ້ຄົນໄດ້ເຫັນມຸມມອງຫຼາຍຂຶ້ນ ແລ້ວກະຢາກໃຫ້ຄົນຮູ້ຈັກເຮົາຫຼາຍຂຶ້ນ. ຈ້າ. ແມ່ນ ບັດນີ້ອາດຊິຮັບບໍ່ຫວາດບໍ່ໄຫວກໍໄດ້. ບໍ່ຢາກພາກແລ້ວບັດນີ້ ຊິງານຕຶມບັດເນາະ. ສາທຸ ສາທຸ ສາທຸ. ໄປກ່ອນເດີຊັ້ນ ເມືອ ເມືອແລ້ວ ອັນນີ້ກໍຊິໄປງານຕໍ່ຊັ້ນລະຄ່ະ. ນີ້ເທີຈະໄປງານຕໍ່ເຫາະ? ໃຊ່ ໄປງານຕໍ່. ໂອເຄ ກໍ ງັ້ນກໍຂໍໃຫ້ປັງໆ ນະຄະ. ຈ້າ. ຜ້າໄທປັງໆ ເພາະວ່າມັນທໍມືໄງ. ໃຊ່ ມັນກໍເລີຍເປັນ ເຂົາຮຽກວ່າສິລະປະອີກຂະແໜງໜຶ່ງເລີຍນະ. ແມ່ນ ເປັນສາດອີກສາດໜຶ່ງເລີຍທີ່ ບໍ່ວ່າຊິໝໍຮ້ອງໝໍລຳກໍອາດຈະສາດຂອງເຂົາ ສາດຂອງເຮົາກັນນີ້ລະ. ແມ່ນ ສາດຂອງເຮົາ ທຳມາຫາກິນ ສາດເສື່ອຄ່ະ. ຜູ້ສະໜັບສະໜູນຂອງເຮົາກໍຄືໄອສະຄຣີມຄຣີໂມ ແລະ ສຳລັບວັນນີ້ EP 1 ຂອງເຮົາກໍຂອບຄຸນຄ່ະ ຂອບຄຸນຄ່ະ ຂອບຄຸນກ້ອງໄຫນ ຂອບຄຸນກ້ອງນີ້ ເອົາ ຂອບຄຸນຄ່ະ ກ້ອງໄຫນ ຂອບຄຸນຄ່ະ ຂອບຄຸນນະຄະ. ຂອບຄຸນຄ່ະ. ຄ່ະ.